ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܟܠ ܕܘܟܐ ܕܝܬܘܢ، ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܕܐ ܕܩܢܝܐ، ܗܢܐ ܘܕܝܢ ܣܘܕܐ ܕܩܠܡܐ، حديث القلم. ܟܕ ܓܘ ܟܠ ܚܕܐ ܚܠܩܬܐ ܡܢ ܚܠܩܝ̈ܬܐ ܕܐܗܐ ܚܘܪܙܐ، ܓܒܚ ܚܕ ܟܬܒܐ ܦܪܝܫܐ، ܚܕ ܟܬܒܐ ܐܢܢܩܝܐ ܘܛܝܡܢܐ، ܓܘ ܚܕ ܦܠܢ ܓܓܠܐ ܝܢ ܦܠܢ ܡܠܘܐܐ، ܘܡܐܪܚܢܚ مضيف ܣܝܘܡܐ ܐܘ ܟܬܘܒܐ ܕܝܗ، ܩܐ ܡܢܗܪܬܐ ܒܘܬ ܐܗܐ ܟܬܒܐ، ܒܘܬ ܕܝܠܝܬ̈ܐ ܘܚܒܝܫܬ̈ܐ، التفاصيل والمضامين. ܐܪܚܐ ܕܚܠܩܬܐ ܕܐܕܝܘܡ ܘܡܪܐ ܕܟܬܒܐ ܕܝܠܗ ܣܪܢܐ ܕܐܗܐ ܚܠܩܬܐ، ܝܠܗ ܚܕ ܡܚܦܛܢܐ ܣܝܣܝܐ ܘܡܪܕܘܬܢܝܐ ܡܝܩܪܐ، ܘܗܪ ܗܕܟ ܝܠܗ ܗܕܡܐ ܕܡܘܬܒܐ ܕܩܝܘܡܐ ܥܝܪܩܝܐ، عضو مجلس النواب العراقي، ܡܝܩܪܐ فاروق حنا عتو، ܗܘ ܕܒܕܗܝ ܥܕܢܐ ܝܠܗ ܪܫܐ ܕܣܝܥܬܐ ܕܡܪܕܘܬܐ ܘܕܝܪܘܬܐ ܘܥܬܝܩ̈ܐ ܘܝܘܕܥܐ، رئيس لجنة الثقافة والسياحة والآثار والإعلام في مجلس النواب العراقي، ܒܕܘܪܬܐ ܕܩܐܡ، دورته الحالية الخامسة، 2022-2025. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܪܒܝ ܡܝܩܪܐ فاروق ܓܘ ܕܐܗܐ ܚܘܪܙܐ ܕܣܘܕܐ ܕܩܢܝܐ، حديث القلم. ܗܘܝܬܘܢ ܒܣܝܡ̈ܐ، ܒܫܝܢܐ ܒܓܘܘܟܘܢ، ܗܘܝ ܒܣܝܡ̈ܐ ܟܠ ܐܢܓܘܢ ܩܕ ܦܠܚܝ ܡܢܘܟ ܓܘ ܕܐܗܐ ܚܘܪܙܐ. ܒܣܝܡܐ ܪܒܝ، ܐܝܩܪܐ ܝܠܗ ܛܠܢ. ܒܣܝܡܐ. ܚܙܝܢ̈ܐ ܡܝܩܪ̈ܐ، ܟܬܒܐ ܕܝܠܗ ܣܪܢܐ ܕܐܗܐ ܚܠܩܬܐ، ܕܝܠܗ ܡܢ ܟܬܒܬܐ ܘܡܢ ܣܝܘܡܘܬܐ ܕܐܪܚܢ ܡܝܩܪܐ ܪܒܝ فاروق، ܝܠܗ ܬܚܘܬ ܫܡܐ ܕܥܢܟܒܐ ܓܘ ܕܟܪܐ ܐܘ ܓܘ ܬܚܪܘܢܐ ܕܒܢܘܢ̈ܐ، عنكاوا في ذاكرة أبنائها. ܚܕ ܟܬܒܐ ܪܒܐ ܛܝܡܢܐ ܝܠܗ ܒܘܬ ܡܬܢ ܚܒܝܒܬܐ ܪܘܣܬܩܐ ܕܥܢܟܒܐ ܓܘ ܗܘܦܪܟܝܐ ܕܐܪܒܝܠ. ܐܝܟ ܕܒܚܙܝܐ ܝܬܘܢ ܝܠܗ ܡܢ ܓܘܫܡܐ ܪܒܐ، من الحجم الكبير، ܒܚܕ ܩܠܦܐ ܚܠܝܡܐ. ܐܢ ܡܓܫܩܚ ܝܢ ܚܝܪܚ ܝܢ ܚܙܚ ܚܕܐ ܚܙܝܬܐ ܓܘܢܝܬܐ عامة ܠܕܐܗܐ ܟܬܒܐ، ܒܚܙܝܐ ܝܘܚ ܕܝܠܗ ܫܡܗ عنكاوا في ذاكرة أبنائها، المؤلف فاروق حنا عتو. ܦܢܚܘܬܐ، تصميم ܕܐܘܐ ܟܬܒܐ ܝܠܗ ܩܐ ܡܝܩܪܐ لقمان كريمي. ܐܨܚܬܐ ܝܢ نسخة ܕܦܝܫܐ ܝܢܐ ܛܒܝܥܐ، ܛܒܥܬܐ ܩܕܡܝܬܐ 1000 ܐܨܚܬܐ. ܦܪܝܣܐ ܝܠܗ ܫܢܬܐ 2017 ܓܘ فهرست ܕܝܗ، فهرست وليس فهرست كما هو الخطأ الشائع. فهرست ܕܝܗ ܚܙܝܐ ܝܘܚ ܕܓܘܗ ܐܫܬܐ ܬܪ̈ܥܢܐ ܪܒܝ ܡܝܩܪܐ، ستة أبواب. ܐܢ ܐܡܪܚ ܠܗܘܢ ܒܣܘܪܗܒܐ ܐܝܟ استعراض سريع. ܬܪܥܐ ܩܕܡܝܐ، الباب الأول، ܝܠܗ ܥܢܟܒܐ تاريخا وجغرافيا. ܬܪܥܐ ܩܕܡܝܐ ܝܠܗ ܥܢܟܒܐ ܘܥܒܪܬܐ ܕܡܫܝܚܝܘܬܐ، عنكاوا ودخول المسيحية. ܬܪܥܐ ܕܬܠܬܐ ܥܢܟܒܐ ܘܝܪܬܘܬܐ، عنكاوا والتراث. ܬܪܥܐ ܕܐܪܒܥܐ، الباب الرابع، ܥܢܟܒܐ ܓܕܫ̈ܐ ܘܦܪ̈ܨܘܦܐ ܘܕܒܚ̈ܐ، عنكاوا أحداث وشخصيات وضحايا. ܬܪܥܐ ܕܚܡܫܐ ܥܢܟܒܐ ܡܪܕܘܬܐ ܘܐܡܢ̈ܐ، عنكاوا الثقافة والفنون. ܬܪܥܐ ܕܐܫܬܐ ܥܢܟܒܐ ܟܠܦܬ̈ܐ ܘܒܝܬܘܝܬ̈ܐ، البيوتات والأنساب. ܒܬܪ ܗܕܟ، المؤلف في سطور، ܚܕ ܫܪܒܐ ܕܚܝ̈ܐ ܟܪܝܐ، ܗܕܝܐ ܒܫܡܥܚ ܠܗ ܡܢ ܐܪܚܢ ܡܝܩܪܐ. ܚܪܬܐ ܐܝܬܢ ܫܘܟܢܐ، إهداء. ܚܪܬܐ ܩܘܒܠܛܝܒܘܬܐ، شكر ܕܝ قدم السيد الكاتب ܩܐ ܕܐܢܝ ܕܝܠܗ ܡܗܘܪ ܠܗ. ܚܪܬܐ ܚܙܝܐ ܝܘܚ ܚܕ ܡܡܠܠܐ ܝܠܗ ܒܩܢܝܐ ܕܛܘܒܬܢܘܬܐ ܡܝܛܪܦܘܠܝܛܐ ܡܪܝ ܒܫܪ ܡܬܝ ܘܪܕܐ، ܪܫ ܐܦܣܩܘܦܐ ܕܐܒܪܫܝܐ ܕܐܪܒܝܠ ܕܥܕܬܐ ܟܠܕܝܬܐ، ܒܐܡܪܐ ܝܠܗ ܐܘܐ ܟܬܒܐ ܝܠܗ ܚܕ ܣܦܪܐ، ܚܕ سفر شيق في تاريخ بلدتنا العزيزة عنكاوا. ܒܬܪ ܗܕܟ ܐܝܬܢ ܥܘܬܕܐ، مقدمة، ܒܫܪܪܐ ܝܠܗ ܒܩܢܝܐ الدكتور عماد عبد السلام رؤوف، أستاذ الدراسات العليا في كلية الآداب بجامعة صلاح الدين. ܒܬܪ ܗܕܟ ܝܠܗ ܡܥܠܬܐ، مدخل، ܒܩܢܝܐ ܕܣܝܘܡܐ ܡܝܩܪܐ، ܘܚܪܬܐ ܚܒܝܫܬܐ ܕܐܗܐ ܟܬܒܐ ܛܝܡܢܐ ܕܡܢܗܪ ܒܘܬ ܕܝܗ ܐܪܚܢ ܚܒܝܒܐ. ܪܒܝ ܡܝܩܪܐ، ܐܝܐ ܝܗܘܐ ܚܕܐ ܡܢܗܪܬܐ ܓܘܢܝܬܐ ܒܘܬ ܕܐܗܐ ܟܬܒܐ، ܘܡܩܒܠܬܐ ܒܫܝܢܐ ܡܢܕܪܫ ܠܡܝܩܪܘܬܘܟ. ܩܕܡ ܕܡܫܪܚ ܒܕܝܠܝܬܐ، تفاصيل ܕܐܗܐ ܟܬܒܐ، ܕܐܟܝ ܗܘܐ ܠܗ ܡܬܚܡܢܬܐ، ܡܫܩܠܐ، مراحل ܕܟܬܒܬܐ ܘܚܒܝܫܬܐ، مضامين، ܡܐ ܛܒ ܡܐ ܫܦܝܪ ܐܢ ܡܩܪܒܬ ܩܐ ܚܙܝܢ̈ܐ ܡܝܩܪ̈ܐ ܚܕܐ ܡܢܗܪܬܐ ܒܘܬ ܚܝܘܬܘܟ، ܒܘܬ ܫܪܒܐ ܕܚܝܘܬܘܟ، ܒܘܬ ܡܙܠܬܘܟ ܓܘ ܕܐܝܐ ܚܝܘܬܐ، ܓܘ ܓܓܠܐ ܕܝܘܬ ܡܚܦܛܢܐ ܓܘܗ. ܗܘܝܬ ܒܣܝܡܐ. ܐܢܐ فاروق حنا عتو، ܡܢ ܐܢܫ̈ܐ ܕܥܢܟܒܐ، ܘܗܘܝܐ ܝܘܢ ܒܥܢܟܒܐ، ܘܩܪܝܐ ܝܘܢ ܓܘ ܕܥܢܟܒܐ، ܘܟܠܗ ܝܥܢܝ حياتي ܓܘ ܕܥܢܟܒܐ، ܘܩܪܝܬܝ حتى متوسطة وإعدادية، ܙܝܠܐ ܝܘܢ إعدادية زراعة ܡܢ ܬܡܐ. بصراحة ܐܢܐ ܩܪܝܬܐ ܦܠܝܛܐ ܝܘܢ، ܦܝܫܐ ܝܘܢ موظف ܓܘ زراعة، ولكن زراعة ܐܢܐ ܠܐ ܥܓܒܐ ܗܘܐ ܠܝ. ܠܐ ܝܗܘܐ ܓܓܠܐ، ܠܐ ܝܗܘܐ مجال. ܠܐ ܝܗܘܐ مجال ܕܐܢܐ ܟܡܢ ܗܘܐ ܠܝ، لأنه ܐܢܐ في وقتها ܡܩܕܡ ܗܘܐ ܠܝ معهد فنون جميلة، لأنه ܐܢܐ ܐܝܬ ܠܝ ܓܘ، ܐܝܬ ܠܝ رغبة ܓܘ ܕرسم ܘܓܘ ܕܐܢܝ ܡܢܕܝܢ̈ܐ وعمل نحت وما نحت ܘܐܢܝ ܡܢܕܝܢ̈ܐ. فمجبور ܝܘܢ ܗܘܐ ܦܝܫܢ ܗܘܐ ܡܢܕܝܢ̈ܐ. أما من ناحية سياسية، من ناحية سياسية ܐܢܐ ܚܕ ܡܢ پێشمەرگە ܕحزب الشيوعي ܝܘܢ ܗܘܐ، ܘܡܫܘܪܟܐ ܝܘܢ ܓܘ ܕانتفاضة ܘجريحة ܝܘܢ ܓܘ ܕانتفاضة، ܘܝܘܡܐ ܕنضال ܘܫܩܠ ܠܢ سلاح، ܘܝܘܡܐ ܕܒܪܐ ܠܗ ܐܬܢ ܬܕ دعم ܕمؤسسات ܕإقليم كردستان ܥܒܕܘܚ، ܐܢܐ ܝܠܗ ܒتأسيس ܕܒܝܬ ܥܬܝܩܐ ܕܝܪܬܘܬܐ ܕܣܘܪܝܝܐ ܥܒܕܢ ܓܘ متحف التراث السرياني. ܐܢܐ تأسيس ܥܒܝܕܐ ܝܘܢ. ܐܝ متحف ܟܐ ܠܝ ܐܠܗ ܘܦܠܚ ܠܝ ܐܠܗ، ܘܚܠ ܕܝܘܡܐ ܕܐܢܐ تقاعد ܦܠܛ ܠܝ، ܡܚܪܡܐ تقاعد ܦܠܛ ܠܝ، ܦܝܫ ܠܝ مرشح ܕانتخابات ܘܕܐ عضو مجلس النواب العراقيين، ܘܫܟܝܪܐ ܠܐܠܗܐ، ܐܢ ܕܗܘܐ ܒܢ ܡܩܐ ܐܝܒܢ خدمة ܥܒܕܘܚ ܓܘ ܕܐܝ مجال ܕرقابة وتشريع ܕܐܚܢܝ ܓܘܗ ܝܘܚ. ܒܚܝܠܐ ܕܐܠܗܐ ܒܡܢܬܝܬܐ ܪܒܝ، ܟܘܕ ܕܚܝܪܘܟ ܝܘܬ ܡܫܬܐܣܢܐ مؤسس ܕمتحف التراث السرياني، نعم. ܒܝܬ ܥܬܝܩܐ ܕܝܪܬܘܬܐ ܣܘܪܝܝܬܐ، ܐܕܝܘܡ ܝܘܡܐ ܝܠܗ ܚܕ ܣܗܡܐ ܡܢ ܡܕܒܪܢܘܬܐ ܓܘܢܝܬܐ، المديرية العامة ܕܡܪܕܘܬܐ ܘܐܡܢ̈ܐ ܣܘܪܝܝ̈ܐ، ܓܘ وزير ܕܡܪܕܘܬܐ ܒܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܐܢܐ ܐܝܟ ܕܝܕܥܢ ܡܢ متابعات ܕܝܢ ܘܗܘܝܬܐ ܝܠܗ ܛܠܢ ܬܦܩܬܐ ܩܕܡ ܥܕܢܐ ܡܘܚܕܕܐ ܪܒܝ، ܐܝܬ ܗܘܐ ܠܝ ܐܝܩܪܐ ܕأستضيف ܡܝܩܪܘܬܘܟ، ܐܝܬ ܗܘܐ ܠܘܟ ܚܕܐ بصمة ܛܒܬܐ ܓܘ متحف التراث السرياني ܘܦܪܝܫܐܝܬ ܗܘ مجسم ܕܥܢܟܒܐ، ܐܢ ܟܒܥܬ ܚܕ ܡܢܕܝ ܟܪܝܐ ܬܚܪܬ ܒܘܬ ܕܝܗ. طبعا ܐܢܐ، ܟܘܕ ܐܢܐ ܐܬܐ ܠܝ، ܐܠܗܐ ܡܚܣܐ ܠܗ سعدي المالح. دكتور سعدي المالح، ܐܠܗܐ ܡܚܣܐ له. ܦܬܝܚܐ ܝܗܘܐ قسم ܕܝܪܬܘܬܐ ܘܠܝܬ ܗܘܐ ܠܗ ܚܕ ܡܦܣܥ ܗܘܐ ܠܗ ܐܕ قسم. فܐܢܐ ܐܬܐ ܠܝ، ܝܘܡܐ ܕܐܢܐ ܐܬܐ ܠܝ ܦܠܚ ܠܢ ܓܘ ܕܚܕ، بقوة ܦܠܚ ܠܢ ܓܘ ܕܐܝ موضوع ܝܠܗ ܒܚܝܠܐ ܚܕ فترة ܙܥܘܪܬܐ ܒܫܢܬܐ 2008، 2009، ܥܒܕܘܚ ܚܕ قسم، ܐܝ قسم تطوير ܟܡ ܥܒܕܘܚ ܠܗ، ܡܢ ܚܪܚ ܫܢܬܐ ܟܡ ܦܬܚܘܚ ܠܗ، ܡܢ ܒܬܪ ܕܡܐ ܕܚܕܝܪܢ ܟܠ ܡܬܘ̈ܬܐ، ܚܕܝܪܢ ܙܠܢ ܟܠ ܡܬܘ̈ܬܐ ܒܢܝ̈ ܐܘܡܬܢ، ܒܢܝ̈ ܥܡܢ، ܘܡܬܐ ܠܢ ܟܠ ܡܢܕܝܢ̈ܐ ܘܠܐ ܒܢ افتتاح ܥܒܕܘܚ ܠܢ. ܩܠܢ ܫܢܬܐ 2011 ܛܠܬ، ܐܝ بناية ܕܝܠܗ ܓܘܗ متحف التراث السرياني. ܬܡܐ، ܬܡܐ ܐܬܐ ܠܗ، لأن ܐܢܐ ܓܘ ܕܒܝܬ ܥܬܝܩܐ، ܓܘ ܕمتحف، ܦܠܚ ܠܝ ܟܠ ܡܢܕܝܢ̈ܐ، محاولة ܥܒܕ ܠܝ، ܕܐܟܝ ܟܡܐ ܐܡܪܢ ܐܢܐ ܐܝܬ ܠܝ رغبة ܓܘ ܕنحت ܘܓܘ ܕرسم ܘܒܕ ܡܢܕܝܢ̈ܐ. ܘܐܢܐ أساسا رغبتي كبيرة ܓܘ ܝܪܬܘܬܐ، ܓܘ تراث. ܩܕܡ ܡܐ ܕܐܬܢ ܗܘܐ ܠمتحف، ܩܕܡ ܡܐ ܕܥܒܕܢ ܗܘܐ متحف، ܐܢܐ ܓܘ ܕܒܝܬܐ ܦܠܚܢ ܗܘܐ ܡܢܕܝܢ̈ܐ ܘܡܓܡܥܢ ܗܘܐ ܡܢܕܝܢ̈ܐ ܥܬܝܩ̈ܐ. ܝܘܡܐ ܕܢܩܠ ܠܝ ܛܠܬ مديرية العامة للثقافة السريانية، ܡܬܐ ܠܝ ܬܪܝ ܦܝܟܐܦ ܡܢܕܝܢ̈ܐ ܡܢܝ ܟܡ ܡܘܬܒܢ ܗܘܐ ܓܘ ܕܐܝ بناية. فܐܬܐ ܠܗ فكرة كبيرة ܡܢܕܝܢ̈ܐ ܥܒܕ ܠܝ ܡܢ ܛܝܢܐ، كبيرة تعريفات ܥܒܕ ܠܝ، كبيرة ܡܢܕܝܢ̈ܐ ܥܬܝܩ̈ܐ ܟܒܥܐ ܠܗܘܢ ܟܬܒܐ ܐܢ ܡܢܕܝܢ̈ܐ ܡܝܠܗ ܬܚܬܪ ܓܘܢܩ̈ܐ ܚܡܬܐ ܕܝܕܢ، ܐܬܝ ܗܘܐ ܒܘ فهمي ܠܗ ܐܝ ܡܢܕܝ ܡܝܠܗ، لأنه ܠܐ ܚܙܝܐ ܓܪܓ تعريف ܥܒܕܚ ܗܘܐ ܠܗ. فܚܕ مجموعة ܪܒܬܐ من التعريفات ܥܒܕ ܠܝ، ܡܚܪܝܘܬܐ ܟܘܕ ܟܡܠ ܠܗ متحف، ܡܬܘܚܡܠ ܠܝ ܐܢܐ ܟܠ ܐܝ متحف ܟܡ ܥܒܕܢ ܠܗ ܛܠܬ ܒܢܝ̈ ܥܡܐ ܕܝܕܢ، ܕܝܬ ܟܠ ܡܬܘ̈ܬܐ. ܡܬܘܚܡܠ ܠܝ ܚܕ ܡܢܕܝ ܥܒܕܢ ܬܐ ܥܢܟܒܐ، ܘܡܢ ܩܕܡܝܬܐ، ܬܕ ܐܢܐ ܒܘܩܬܐ فيه ܓܘ ܕܗܘܠܢܕܐ ܚܙܐ ܗܘܐ ܠܝ ܚܕ مصغر ܕܗܘܠܢܕܐ ܓܘ ܒܚܕ ܕܘܟܬܐ ܡܢ ܚܕ ܡܘܚ بانوراما ܝܗܘܐ. فܡܢ ܬܡܐ ܐܬܐ ܠܗ فكرة ܐܢܐ ܥܒܕܢ مجسمة ܕܥܢܟܒܐ ܥܬܝܩܐ. ܐܝ مجسم بين 2015، 2016، 8 ܝܪ̈ܚܐ ܦܠܚ ܠܝ ܓܘܗ، ܘܟܡ ܥܒܕܢ ܠܗ ܐܠܗ 3 متر مربع، يعني 3 في 3، 9 متر مربع. ܫܩܝܠܐ ܝܘܢ أول خريطة ܕܥܢܟܒܐ ܪܣܡܬܐ ܝܠܗ ܫܢܬܐ 1929، ܒܢܐ ܠܝ ܐܠܗ ܘܟܡ ساعد ܠܝ ܓܘ ܕتصميم، ܓܘ ܕتكبير ܕخريطة، ܒܪܘܢ ܚܬܝ نائل جبار، مهندس معماري ܝܗܘܐ، ܠܐ ܒܢ خريطة سيطرة ܥܒܕ ܠܗ، بعدين ܟܡ ܡܬܢ، ܟܡ ܡܘܬܒܢ ܐܠܗ ܡܝܙ، ܘܐܝܬ ܗܘܐ ܠܝ مشكلة ܕܐܟܝ ܐܝ مجسم ܐܝܒܝ ܥܒܕܢ سيطرة حجم ܕܟܠ ܒܝܬܐ ܡܚܐ طوبوغرافية، يعني ܐܝܟܐ ܥܠܝܬܐ ܝܠܗ، ܐܝܟܐ ܚܕܝܬܐ ܝܠܗ، ܐܝܟܐ أعلى نقطة ܝܠܗ، ܐܝܟܐ ܡܢܕܝܢ̈ܐ. ܣܩܠܢ ܐܠܗ ܩܨܪܐ ܕܥܢܟܒܐ ܓܘ ܕليزر، ܡܚܐ ܠܢ ارتفاعات ܕܩܨܪܐ ܡܢ ارتفاعات ܕܒܝܬܘܬܐ، ܡܢ ارتفاعات ܕܗܕܟ سيطرة. 8 ܝܪ̈ܚܐ ܦܠܝܚܐ ܝܘܢ ܓܘܗ، ܘܗܘ ܡܢܕܝ كبير، كبير أعتز ܓܘܗ، أي مجسم على نفقة الخاصة ܕܝܕܝ ܟܡ ܥܒܕܢܗ. ܟܡ ܥܒܕܢܗ نفقة ܕܝܕܝ خاصة، ܘܦܐܫ ܐܘܢ ܡܢ فلين ܘܒܘܪܟ ܘتغليف ܓܘ طينة. ܬܡܐ ܬܐ ܚܛܪ ܕمجسم ܠܐ ܗܘܝܐ ܩܘܪܐ، ܥܒܝܕܐ ܝܢ ܐܠ ܬܪܝ ܩܣܡ̈ܐ، ممكن ܝܠܗ ܐܢ ܩܕܡ ܒܥܘ ܐܚܢܝ ܡܫܚܠܦܘܚ ܠܗ ܕܘܟܬܐ، ܗܘܐ ܒܢܩܠܘܚ ܠܗ ܛܠ ܕܘܟܘܬܐ. يعني ܗܘ ܕܐܬܐ المتلقي، ܗܘ ܕܟܐ ܒܚܙܐ ܠܗ، ܠܐ ܓܝܕܥ ܐܝ ܡܢ ܬܪܝ ܩܣܡ̈ܐ ܝܠܗ. ܒܣ ܐܘܢ ܦܐܫ ܬܪܝ ܕܘܟܘܬܐ، ممكن ܝܠܗ ܐܚܢܝ ܢܩܠܘܚ ܠܗ ܡܢ ܕܘܟܬܐ. ܐܝ أساس ܝܗܘܐ ܬܐ ܚܛܪ ܕܐܢܐ هدفي ܡܐ ܝܗܘܐ التوثيق. هدفي التوثيق العمراني لقرية عنكاوا لغاية 1950، ܚܕ ܡܢܕܝ ܗܕܟ، يعني تقريبا، لأنه ܟܠ ܡܢܕܝ ܕܟܬܒܬ مكان وزمان ܟܐ ܒܥܐ ܠܗ. فܐܢܐ ܐܝ ܟܡ ܥܒܕܢ ܐܝܒܗ ܡܢܘܟ عنكاوا ܚܠ أواسط الخمسينات ܝܗܘܐ. فܝܠܗ بالتوثيق العمراني ܥܒܕܢ. ܪܒܐ ܨܦܝܝ. ܪܒܝ ܡܝܩܪܐ، ܐܝܟ ܕܐܡܪܝ ܚܝܐ ܐܝܕܐ ܕܡܝܩܪܘܬܘܟ، ܝܗܘܐ ܚܕܐ ܬܚܡܢܬܐ ܘܚܕ ܦܘܠܚܢܐ ܪܒܐ ܛܒܐ، ܘܒܬ ܦܐܫ ܩܐ ܝܘܒܠܐ أجيال ܕܒܐܬܝܐ ܝܢܐ، ܒܣܡܐ ܓܢܐ ܕܡܝܩܪܘܬܘܟ ܪܒܝ ܥܙܝܙܐ. ܡܢ ܕܐܗܐ ܡܢܗܪܬܐ، ܡܢ ܕܐܘܐ شرح ܕܡܘܩܪܒ ܠܘܟ ܦܪܝܫܐܝܬ ܒܘܬ ܫܪܒܐ ܘܡܙܠܬܐ مسيرة ܕܚܝܘܬܘܟ، ܘܡܢ ܕܐܗܐ ܟܬܒܐ ܕܝܘܬ ܟܬܝܒܐ ܠܗ، ܡܒܝܘܢܐ ܚܘܒܐ ܘܡܚܒܬܐ ܕܡܝܩܪܘܬܘܟ ܩܐ ܡܬܢ ܚܒܝܒܬܐ ܥܢܟܒܐ ܪܒܐ ܝܠܗ. ܗܪ ܐܝܟ ܟܠܢ أكيد. ܘܡܥܒܕܢܘܬܐ ܕܡܬܢ ܚܒܝܒܬܐ ܝܢ ܚܒܝܒܬܐ ܥܢܟܒܐ ܥܠ ܡܝܩܪܘܬܘܟ ܪܒܐ ܝܠܗ. ܚܕ ܡܢ ܦܠܛܐ ܕܐܗܐ ܚܘܒܐ، ܚܕ ܡܢ نتائج ܕܝܗ، ܚܕ ܡܢ ܦܐܪܐ ثمار ܕܝܗ، ܝܗܘܐ ܐܗܐ ܟܬܒܐ ܪܒܐ ܘܛܝܡܢܐ. ܗܕܝܐ ܪܒܝ ܩܕܡ ܕܥܒܪܚ ܓܘ ܕܝܠܝܬܐ ܘܐܬܚ ܠܗ ܦܣܘܥܬܐ ܦܣܘܥܬܐ، خطوة خطوة. ܬܚܡܢܬܐ، الفكرة، حيثيات ܕܬܚܡܢܬܘܟ أو الحاجة ܩܐ ܟܬܒܬܐ ܕܐܗܐ ܟܬܒܐ، ܕܐܟܝ ܗܘܐ ܠܗ ܘܡܘܕܝ ܝܗܘܐ؟ ܐܢܐ ܟܡܐ ܡܢ نقطة ܕܐܢܐ ܦܠܚ ܠܝ ܒܝܬ ܥܬܝܩܐ ܣܘܪܝܝܐ، ܫܘܪܝܐ، ܐܝ ܐܘܐ. ܓܘ متحف. ܟܘܬ ܟܡ ܟܡܠܢ ܡܐ ܓܪܓ ܐܢܐ ܦܠܚܢ ܬܐ ܡܬܐ ܕܝܕܝ، ܝܥܢܝ ܦܠܚ ܠܢ ܐܕ مشروع ܪܒܐ ܟܡ ܥܒܕܚ ܠܗ، ܟܘܬ ܥܒܕ ܠܝ ܐܝ مجسم ܕܥܢܟܒܐ، توثيق من ناحية العمرانية، ܡܝܪܝ ܐܢܐ ܓܪܓ ܟܬܒܢ أنساب ܕܥܢܟܒܐ. ܩܕܡ ܡܐ ܕأنساب ܕܥܢܟܒܐ ܥܒܕܢ، ܐܢܐ ܟܠ ܡܢܕܝ ܕܐܝܬ ܗܘܐ ܓܘ ܕمتحف، ܟܠ مقتنيات، ܟܠ ܡܢܕܝܢ̈ܐ، ܟܠ ܟܬܒ ܠܝ، ܟܠ ܥܒܕ ܠܝ شروحات. ܐܝ ܡܐ ܝܠܗ ܘܐܝ ܡܐ ܟܐܡܪܝ ܠܗ ܘܐܝ ܕܐܟܝ ܡܦܠܚܝ ܠܗ ܘܐܝ ܕܐܟܝ ܡܐ ܟܥܒܕܝ ܠܗ. ܦܝܫ ܠܗ ܩܡ ܐܝܕܝ ܚܕ مجموعة من ملفات ܕܐܢܝ تعريفات ܥܒܕ ܠܝ. ܐܬܐ ܠܗ مجسم ܕܥܢܟܒܐ، مجسم ܕܥܢܟܒܐ ܗܡ توثيق ܝܗܘܐ. ܒܬܪ ܕܐܝ ܐܬܐ ܠܗ ܡܝܪܝ ܐܢܐ ܐܢ ܐܝ ܟܡ ܥܒܕܢ ܡܬܘܚܡܠ ܠܝ ܬܡܐ ܠܐ ܟܬܒܢ الأنساب ܕܥܢܟܒܐ. فܡܫܘܪܐ ܠܝ تحديد ܥܒܕ ܠܝ ܡܩܐ ܒܝܬܘܬܐ ܐܝܬܢ، لأن ܐܚܢܝ ܓܘ ܕܥܢܟܒܐ ܘܐܢܐ ܚܫܒܢ ܓܘ ܟܠܗ ܣܘܪܝܬܘܬܐ ܠܝܬܢ نظام العشيرة. ܐܝܬܢ نظام ܕܒܝܬܘܬܐ، ܒܝܬܘܬܐ، ܒܦܠܢ ܘܒܦܠܢ، ܒܦܠܢ، ܒܦܠܢ، ܝܥܢܝ ܒܝܬܐ ܕܦܠܢ، ܒܝܬܐ ܕܦܠܢ، ܒܝܬܐ ܕܦܠܢ. ܐܚܢܝ على الأكثر ܗܕܟ ܝܠܗ، ܐܢ ܠܐ ܟܝܢ ܐܝܬܢ ܕܘܟܘܬܐ ܐܝܬ عشائر، ܐܚܢܝ ܒܥܢܟܒܐ ܠܝܬܢ. فܐܢܐ تحديد ܥܒܕ ܠܝ ܡܢܝ ܝܠܗ ܐܢ ܐܢܫ̈ܐ، ܡܘܬܒ ܠܝ ܚܕ برنامج، ܚܕ خطة ܕܐܟܝ ܦܠܚܢ ܐܠܗ، ܠܐ ܒܥܐ ܠܝ ܟܬܒܢ ܡܬܘܐ. ܐܝܬ ܠܝ وثيقة ܐܝܒܝ ܟܬܒܢ ܐܠܗ. ܠܝܬ ܠܝ وثيقة ܐܝܬ ܠܝ ܨܘܪܬܐ ܐܝܒܝ ܟܬܒܢ ܐܠܗ. ܠܝܬ ܠܝ ܨܘܪܬܐ ܘܠܝܬ ܠܝ وثيقة ܐܝܬ ܠܝ نطق، استنطاق ܒܘܬ ܥܒܕܢ. ܒܬ ܐܙܠܢ ܓܒܐ ܕܗܘ ܐܢܫܐ ܪܒܐ ܕܐܝ عائلة، ܡܢܝ ܝܠܗ، ܡܢܝ ܝܠܗ ܝܠܕܐ ܥܡܗ، ܡܢܝ ܝܠܗ ܚܙܡܢ̈ܐ، ܡܢܝ ܝܠܗ فلان، ܟܠܗ ܟܡ ܓܡܥܢ ܠܗ ܒܡܢܕܝܢ̈ܐ. ܓܘ ܕمعلومات ܥܒܕ ܠܝ ملفات ܛܠܐ ܐܝ. ܡܚܪ ܡܐ ܕܟܡܠ ܠܗ ܐܝ مشكلة ܪܒܬܐ ܕܝܕܝ، ܕܐܟܝ تدوين ܒܘܬ ܥܒܕܢ ܠܗ، ܠܝܬ ܗܘܐ ܠܝ برنامج، ܠܝܬ ܗܘܐ ܠܝ ܚܕ برنامج ܝܕܥܢ ܕܐܟܝ شجرة ܡܬܢ ܓܘ كمبيوتر ܘܗܘܝ ܒܣܝܡܐ ܟܠܗ ܐܢ ܦܠܚ̈ܐ موظفين، موظفات ܓܘ ܕܡܢܝ ܝܗܘܐ ܚܒܪ̈ܘܬܝ، ܟܡ ܣܥܕܝ ܠܝ ܓܘ ܕܐܝ موضوع، ܫܟܪܢ ܠܗ ܚܕ ܒܚܕ ܡܢܗ. ܪܒܐ ܨܦܝܝ ܪܒܝ، ܝܗܒܬ ܠܝ ܦܣܣܐ رخصة إذن على المقاطعة ܡܚܠܝܬܐ ܝܥܢܝ. ܡܝܩܪܘܬܘܟ، ܝܗܒܠܘܟ ܚܕ ܡܢܗܪܬܐ ܒܘܬ فكرة تأليف الكتاب، ܦܪܝܫܐܝܬ ܝܗܘܐ ܡܢ ܫܘܠܐ ܕܡܝܩܪܘܬܘܟ ܓܘ ܒܝܬ ܥܬܝܩܐ ܓܘ متحف. ܗܕܝܐ ܝܘܬ ܡܢܗܘܪܐ ܒܘܬ ܚܕ ܢܘܩܙܐ ܐܢܐ ܐܝܬ ܠܝ ܒܘܩܪܐ ܒܘܬ ܕܝܗ ܩܕ ܡܬܡܡܬ ܪܒܝ، إنه ܡܗܕܪܝܬܐ ܕܐܟܝ ܗܘܐ ܠܗ، ܕܐܟܝ ܡܫܘܪܐ ܠܘܟ، ܡܢܝ ܩܡ ܗܝܪܘܟ، ܘܡܘܕܝ ܗܘܐ ܥܣܩܘܬܐ، مصاعب، ܗܪ ܕܐܟܝ ܕܡܫܘܪܐ ܠܘܟ ܕܝܐ ܡܢܗܘܪܐ، ܡܬܡܡ ܪܒܝ. ܐܢ ܥܣܩܘܬܐ ܐܝ ܗܘܐ، ܐܝ ܚܕ مشروع ܠܐ ܙܥܘܪܐ. موسوعة ܝܠܗ، encyclopedia ܝܠܗ، encyclopedia ܟܐ ܒܥܝܐ ܠܗ تنضيد، ܟܒܥܐ ܠܗ تصحيح، ܟܒܥܐ ܠܗ ܡܬܐ ܕوثائق، ܓܪܓ ܡܬܐ ܕصور، والحمد لله ܐܢܐ ܐܝܬ ܟܠ ܐܢ ܡܢܕܝܢ̈ܐ ܓܒܝ ܠܗܘܢ. ܘܡܢܕܝ ܒܘܫ مهم ܡܢ ܟܠ ܐܢܝ، ܐܝ ܓܪܓ ܗܘܐ ܠܘܟ مصدر، مرجع، ܛܠܬ ܟܬܒܘܟ، لأنه ܟܠ ܟܬܒܐ ܐܢ ܠܐ ܗܘܐ ܠܗ مرجع، ܐܢ ܠܐ ܗܘܐ ܠܗ مصدر، معناها ܐܝ ܕܟܬܒ ܒܟܝܦܘܟ ܡܢܕܝܢ̈ܐ، والحمد لله ܐܢܐ مصداقية ܕܝܗ ܬܩܠ ܒܨܪ. فالحمد لله ܐܢܐ ܚܘܠܕܐ، ܝܥܢܝ ܒܠܟܐ ܚܕܟܡܐ ܐܢܫ̈ܐ، ܚܕܟܡܐ ܥܬܒ ܥܒܝܕܐ ܝܠܗܘܢ ܐܠܝ ܬܐ ܫܡܢ̈ܐ غلط ܝܠܗܘܢ، ܫܡܢ̈ܐ فلاني، وإلا ܐܢܐ، ܝܥܢܝ، ܒܐܡܪܢܘܟ 95% من الكتاب ܥܠܡܐ، ܒܘܫ ܡܢ 95% ܪܙܝ ܝܠܗ ܐܠܗ، ܘܟܠ رضا ܥܠܡܐ ܘܬܐ ܝܠܗ ܐܠܗ. ܪܒܐ ܨܦܝܝ. ܐܝܬ ܗܘܐ ܦܪ̈ܨܘܦܐ ܪܒܝ ܡܘܕܟܪܘܟ ܝܢ ܚܕܟܡܐ ܫܘܬܐܣ̈ܐ، مؤسسات، ܡܗܘܝܪܐ ܝܠܗ ܩܡ ܝܩܪܘܬܘܟ، ܡܥܕܪܢܐ ܝܠܗ ܒܨܘܪ̈ܝܬܐ، بوثائق، بمعلومات، ܒܥܝܬ ܬܚܪܬ ܠܗܘܢ ܩܕ ܫܟܪܚ ܠܗܘܢ؟ ܗܘܝ ܒܣܝܡ̈ܐ. ܐܢܐ مرجع ܕܝܕܝ ܐܝܬ مكتبة، مكتبة وثائقية ܕܥܢܟܒܐ، لأن ܐܢܐ مكتبة ܕܝܕܝ، مرجع ܕܝܕܝ ܐܝ ܕܟܐ ܒܕܝܗ، مرجع ܕܝܕܝ ܡܝ ܠܗ غير، مرجع ܕܝܕܝ. ܐܢܫ̈ܐ ܝܥܢܝ مسوعدة. ܐܢܫ̈ܐ ܟܠ ܐܢܫ̈ܐ ܕܥܢܟܒܐ، ܗܘ ܕܙܠ ܠܝ ܐܠܗ ܠܐ ܐܡܝܪ ܠܐ. ܗܘ ܛܠܒ ܠܝ ܡܢܗ ܨܘܪ̈ܝܬܐ ܠܐ ܐܡܝܪ ܠܐ. ܐܝܬ ܗܘܐ ܐܢܫ̈ܐ، لأن ܐܢܐ 5 ܫܢ̈ܐ ܦܠܚ ܠܝ ܓܘ ܕܐܕ ܟܬܒܐ. وخلال ܟܡ طبعا ܦܝܫ ܠܝ جلطة ܟܡ ܡܚܝܐ ܠܝ، جلطة دماغية ܟܡ ܡܚܝܐ ܗܘܐ ܠܝ، ܘܫܟܝܪܐ ܠܐܠܗܐ، ܫܟܝܪܐ ܠܐܠܗܐ ܦܬ ܠܗ بسلامة. نتيجة ܐܝ جهود، ܝܥܢܝ المرجع ܩܕܡܝܐ ܕܝܕܝ ܡܝ ܝܗܘܐ؟ ܒܝܬ ܐܪܟܐ، مكتبة ܕܝܕܘܟ. مكتبة الشخصية ܕܝܕܝ، ܠܐ ܝܡܘܟ مكتبات ܐܚܪܢܐ. مكتبة ܕܝܕܝ مكتبة وثائقية ܥܢܟܒܝܐ ܝܠܗ. ܐܝܒܗ صور، مستندات، خرائط، كتب، أدب الرحالة، كل ما يتعلق ܓܘ ܕܥܢܟܒܐ، ܟܠ ܡܢܕܝ ܐܝܬܢ ܓܘ ܕܐܝ مكتبة ܕܝܕܝ. ܕܐܫ ܐܢܐ ܐܝܡܢ ܒܥܝܢ ܟܬܒܢ ܠܥܢܟܒܐ، ܘܐܢܐ مهمة ܕܝܕܝ ܥܢܟܒܐ ܝܠܗ. ܐܢܐ ܓܡܝܪܐ ܝܘܢ ܓܘ ܕܒܝܘܬܐ ܕܥܢܟܒܐ. ܘܬܐ ܗܕܟ ܟܠ مشاريعي، ܐܢ ܒܬ ܕܥܪܚ ܐܠܗ، ܒܬ ܐܬܚ أكيد ܐܝܬܘܟ سؤال ܐܠܗ، ܡܐ ܒܥܒܕܢ، ܟܠ ܡܢ ܕܚܘܒܝ ܛܠܐ ܕܥܢܟܒܐ ܝܠܗ. مكتبة ܕܝܕܝ ܡܘܚ ܐܚܘܢܝ ܝܗܘܐ، ܡܘܚ ܒܒܝ ܝܗܘܐ، ܡܘܚ ܟܠ ܡܢܕܝܢ̈ܐ، ܐܢܐ ܦܠܛܝܢ ܡܢܗ، ܟܠ ܡܢܕܝܢ̈ܐ، ܘܐܝܬܢ ܐܢܫ̈ܐ ܟܒܝܪ̈ܐ ܝܠܗܘܢ، ܝܥܢܝ ܐܢܐ ܡܢ ܐܡܪܢܘܟ. ܠܐ ܒܫܘܚܐ ܫܘܚܢ ܐܢ ܐܢܫ̈ܐ ܡܣܘܥܕܝ ܠܗܘܢ، ܐܢ ܐܢܫ̈ܐ. ܦܝܫ ܗܘܐ ܐܢܫ̈ܐ ܡܘܚ ܕܐܢܐ ܐܙܠܢ ܗܘܐ، يومية ورقة وقلم ܒܐܝܕܝ، ܦܝܫ ܗܘܐ، ܝܥܢܝ ܡܘܚ ܠܐ ܟܐ ܐܡܪܚ ضج ܗܘܐ ܠܗܘܢ ܓܘܗ، ܡܘܚ ܝܥܢܝ ملل ܒܪܐ ܗܘܐ ܠܗ ܓܘܗ. فܐܝܐ ܗܘܐ، ܝܥܢܝ ܒܣ ܗܘ ܐܢܫܐ ܕܣܡܚ ܠܗ ܡܢܝ ܓܘ طبعة كتاب، ܗܘ ܒܣܝܡܐ، ܡܛܪܢ ܐܒܪܫܝܕ ܥܢܟܒܐ، ܡܪܝ ܒܫܪ، ܡܪܝ ܒܫܪ. ܐܢܐ ܡܢ ܐܟܐ ܫܟܪܢ ܗܘ ܒܣܝܡܐ، ܠܐ ܡܚܘܨܝܪܐ وبسخاء ܘܠܐ ܦܪ ܥܢܟܒܐ. أبدع ܡܕܝ، ܝܥܢܝ ܐܢܐ ܒܥܝܢ ܒܩܪܢ ܗܘܐ ܪܒܝ ܡܝܩܪܐ، ܝܥܢܝ ܐܝܬ ܚܘܠܐ ܐܝܬ ܗܘܐ ܥܣܩܘܬܐ ܐܡܢܝ̈ܐ، مشاكل فنية ܓܘ طباعة، ܘدعم مادي ܡܐܝܟܐ ܩܢܐ ܠܘܟ، ܡܪܐ ܝܘܬ ܡܢ ܛܘܒܬܢܘܬܐ؟ دعم مادي ܟܠ ܐܘܢ ܟܡ دافع ܠܗ ܘمتفق ܠܢ، لأنه ܗܘ ܒܘܫ ܐܓܪܢ كتاب ܓܘ ܕܥܢܟܒܐ ܡܙܘܒܢܐ ܝܠܗ ܐܝ كتاب ܝܠܗ، ܘܥܠܡܐ ܟܡ ܫܩܠܐ ܠܗ، ܟܒܝܪܐ ܟܡ ܫܩܠܐ ܠܗ. ܐܝ كتاب ܐܢܐ ܒܘܩܬܐ ܟܡ ܦܠܢ ܓܘ 25000. متوفق ܠܝ ܡܢ سيدنا، ܬܕ ܐܚܢܝ ܐܝ ܒܫܩܠܘܟ ܠܗ، ܓܘ ܕܦܪܐ ܡܨܪܦܘܟ ܐܡ ܦܪܐ ܕܐܢܐ ܟܡ ܨܪܦܢ ܗܘܐ ܠܗ ܐܠ مجسمة ܕܥܢܟܒܐ، ܘܐܠ ܚܕܟܡܐ مطبوعات ܐܚܪܢܐ ܕܐܢܐ ܕܟܡ ܥܒܕܢ ܠܗ، ܐܝܬ مطبوعات ܐܚܪܢܐ ܥܒܝܕܐ ܝܘܢ. مشاكل الطبع، مشاكل الطبع، ܐܢܐ ܒܓܢܝ محاولة ܥܒܝܕܐ ܝܘܢ تنضيد، ܟܒܝܪܐ ܡܢܕܝܢ̈ܐ ܥܒܕܢ. طبعا ܐܝܬ ܗܘܐ ܒܗ أغلاط، ܐܝܬ مسائل مطبعية، ܡܘܬܒܐ ܝܘܚ ܩܡ تدقيق، ܗܘ ܒܣܝܡܐ ܡܠܐ ܠܗ ܦܪܓ ܟܡ ܥܒܕ ܠܗ تصحيح، ܘܝܡܐ ܐܢܫ̈ܐ ܐܚܪܢܐ ܗܘ ܒܣܝܡܐ ܪܒܝ ܦܛܪܘܣ ܢܒܬܝ، ܘܗܘ ܒܣܝܡܐ ܪܒܝ ܟܘܬܪ ܢܓܝܒ، ܗܘ ܒܣܝܡܐ ܪܒܝ ܗܝܬܡ ܒܘܪܕܐ، ܗܘ ܒܣܝܡܐ ܟܒܝܪܐ ܐܢܫ̈ܐ ܐܬܐ ܠܗܘܢ ܟܡ ܣܥܕܝ ܠܝ ܓܘ تصحيح الكتاب، ܓܘ، ܝܥܢܝ ܐܢܐ ܕܘܣ ܗܘܝܐ، ܕܘܣܘܬܐ ܗܘܝܐ، ܐܢܐ ܠܐ ܝܘܢ ܗܘܐ ܡܬܘܚܡܠܐ في يوم ما ܗܘܢ ܗܘܐ كاتب. ܐܢܐ ܡܬܘܚܡܠܐ ܝܘܢ ܗܘܐ ܡܓܡܥܢ ܝܪܬܘܬܐ ܕܥܢܟܒܐ، المادي والغير المادي. ܝܥܢܝ من حكايات، من قصص، من عادات، من تقاليد، من فلان، فلان، ܐܢܝ ܡܢܕܝܢ̈ܐ. ܒܣ ܠܐ ܝܘܢ ܡܬܘܚܡܠܐ في يوم ما ܐܢܐ ܦܝܫܢ ܟܬܒܐ. محاولة ܥܒܕ ܠܝ ܐܕ مهمة، حكي ܠܝ ܡܢ ܟܒܝܪܐ ܐܢܫ̈ܐ، ܡܢ ܟܒܝܪܐ ܚܒܪ̈ܘܬܐ، ܡܢ كتاب، ܐܢܝ ܐܝܬ ܠܗܘܢ قابلية ܟܬܒܐ، ܬܕ ܐܢܘ ܩܝܡܝ ܒܐܝ مهمة، ولكن ܐܝ مهمة ܟܡ ܚܙܝ ܠܗ ܝܩܘܪܬܐ، ܦܟܘ ܚܕ ܠܐ ܝܠܗ، ܝܥܢܝ ܠܐ ܝܠܗ ܒܐܡܪ ܐܢܐ ܐܝܒܝ ܥܒܕܢܗ. ܦܐܢܐ ܐܡܝܪܝ ܡܪܟܬܘܟ ܘܐܢ ܓܠܛܘܟ 50%، 50% إنجاز ܝܠܗ. ܐܢ ܥܒܕ ܠܝ 70%، 30%، ܠܐ ܝܠܗ مشكلة، ܐܝܬ ܐܢܫ̈ܐ معالجة ܒܥܒܕܝ ܠܢ ܝܠܗ. ܐܢܐ ܐܬܐ ܠܝ ܒܬ روحية ܬܚܛܪ ܕܗܝ ܒܝ، وفعلا ܒܢ محاولات ܕܐܢܐ ܥܒܕ ܠܝ، ܒܝ ܕܘܟܬܐ ܕܐܢܐ ܦܠܚܢ ܗܘܐ، ܒܢ أدوات ܕܐܝܬ ܗܘܐ ܩܡ ܐܝܕܝ، ܐܢ ملفات ܕܐܝܬ ܗܘܐ ܩܡ ܐܝܕܝ، ܝܠܗ ܒܝ إنجاز ܕܟܬܒܐ ܥܒܕܢܗ، ܘܦܠܛ ܠܗ ܕܟܬܒܐ ܠܐ فقط فاروق. ܐܝ ܟܬܒܐ ܐܝܒܗ ܟܠ ܚܕ ܡܫܘܪܟܐ ܝܠܗ ܡܢܝ. ܐܝ ܟܬܒܐ ܐܝܒܗ ܟܠ ܚܕ ܗܘܐ ܠܗ ܠܚܕ ܬܢܝܬܐ ܛܠܝ. ܟܠ ܚܕ ܗܘܐ ܠܗ ܠܚܕ ܫܟܠܐ ܛܠܝ. ܐܝ ܟܬܒܐ إنجاز ܝܠܗ ܛܠ ܟܠܢ. أكيد. ܒܚܝܪܐ ܕܐܠܗܐ. ܒܚܝܪܐ ܕܐܠܗܐ ܪܒܝ ܡܝܩܪܐ. ܗܘܝܬ ܒܣܝܡܐ ܠܕܐܝ ܡܢܗܪܬܐ. ܐܝܬܢ ܚܕ ܢܘܩܙܐ، ܚܕ نقطة ܪܒܝ ܒܥܝܢ ܡܕܟܪܢܗ، ܡܢ ܚܕ ܓܒܐ ܥܢܟܒܐ ܚܫܚܬܐ ܝܠܗ، ܥܢܟܒܐ تستحق. ܡܢ ܓܒܐ ܐܚܪܢܐ ܠܐ ܝܠܗ بالضرورة ܒܘܩܪܐ ܕܝܝ، سؤال ܕܝܝ. ܐܝܢܐ ܝܠܗ ܚܕ ܡܢܕܝ ܓܘܢܝܐ. ܝܥܢܝ ܐܢ ܡܫܟܚ قياسا ܒܟܬܒ̈ܐ ܐܚܪ̈ܢܐ ܟܝܢܝ̈ܐ عادية، ܐܝܟ ܒܚܙܝܐ ܚܕܟܡܐ ܛܘܦܣ̈ܐ نماذج ܓܘ ܕܐܝܐ ܒܝܬ ܐܪܟܐ ܪܡܙܝܬܐ، ܪܒܐ ܝܠܗ ܒܓܘܫܡܐ ܐܘܐ ܟܬܒܐ ܪܒܝ، ܘܐܦ ܩܠܦܐ ܕܝܗ ܝܠܗ ܚܠܝܡܐ، ܘܐܦ ܝܠܗ ܝܩܘܪܐ ܒوزن. ܝܥܢܝ ܠܝܬ ܗܘܐ ܚܕ ܬܚܡܢܬܐ ܕܐܝܬ ܗܘܐ ܠܗ قصة ܒܘܫ ܙܥܘܪܐ، ܘمثلا جزء قد سهولة التداول، ܝܥܢܝ ܗܘܠܗ ܪܒܐ ܝܩܘܪܐ ܒܫܪܪܐ. ܪܒܐ ܓܘܪܐ ܝܠܗ، ܘܐܢܐ ܐܡܝܪܝ ܥܢܟܒܐ تستحق، ܐܝܢܐ قياسا بباقي الكتب أكبر الأحجام ܝܠܗ. ܐܝܬ ܚܕ ملاحظة معينة ܒܘܬ ܕܐܘܐ موضوع؟ ܐܝܬܢ كبيرة ملاحظات. طبعا ܐܝ كتاب وزنه 2 كيلو وربع ܝܠܗ. وزنه 2 كيلو وربع. ܒܘܫ ܡܢ 2 كيلو وربع ܝܠܗ. ما شاء الله. ܐܢܐ ܡܘܦܠܚ ܠܝ ورق، ܐܝ ورق ܐܕܝ ܬܚܛܪ ܕمحافظة ܥܒܕܝ ܐܠܗ، ܠܐ أوراق ܐܢܐ. ܘܓܠܕܐ ܫܟܡܝܗܘܢ، ܓܠܕܐ ܕكتاب ܝܩܘܪܐ ܝܠܗ، ܐܡܝܪܝ ܡܪ ܗܘܐ ܚܕ ܓܠܕܐ، ܝܥܢܝ ܒمقام ܕܐܝ كتاب، وزن ܕܐܝ كتاب. طبعا ܐܢܐ ܟܡܐ ܐܡܪܢܘܟ ܠܐ ܝܘܢ ܐܢܐ ܥܒܕ إنتاج ܕكتاب ܥܒܕܢ ܗܘܐ، ܦܬܐ ܗܕܟ ܡܓܘܡܥ ܠܝ 21 ܟܬܘܒ̈ܐ ܡܢ ܐܢܝ ܐܢܫ̈ܐ ܩܕܡܝܬܐ صناع الكتاب ܡܪ ܐܡܪܚ ܠܗܘܢ. ܟܠ ܐܢ ܕܐܝܬܢ ܓܘ ܕܥܢܟܒܐ، مثلا ܐܢܐ ܡܬܐ ܠܝ ܪܒܝ ܪܘܒܢ ܒܝܬ ܫܡܘܐܝܠ، ܡܬܐ ܠܝ ܢܘܪܝ ܦܛܪܘܣ ܐܠܗܐ ܡܚܣܐ ܠܗ، ܡܬܐ ܠܝ ܦܛܪܘܣ ܢܒܬܐ، ܡܬܐ ܠܝ ܫܡܫܐ ܓܝܘܪܓܝܣ، ܡܬܐ ܠܝ ܘܡܬܐ ܠܝ ܘܡܬܐ ܠܝ، ܟܠ ܐܢܝ ܕܩܡ ܡܢܝ ܥܒܝܕܝ ܗܘܘ كتب، ܐܡܝܪܝ ܗܠܘܟܘܢ ܡܣܥܕܘܢܝ ܐܢܐ ܕܐܟܝ تبويب ܕكتاب، فهرس ܕكتاب ܥܒܕܢ ܐܢܐ، لأنه ܐܝ كتاب ضخم ܝܠܗ. بصراحة ܟܠܗ مرتاح ܝܗܘܐ ܕܐܚܢܝ ܐܝ كتاب ܟܡ ܥܒܕܚ ܠܗ. ܦܐܬܐ ܠܗܘܢ كبيرة آراء، كبيرة آراء، قسم منه ܐܡܝܪܗ ܠܐ ܟܐ ܗܘܐ كبيرة ضخم ܒܗܘܐ، قسم منه ܐܡܝܪܗ لا ضروري ܝܠܗ، لأنه ܐܝ كتاب، ܝܥܢܝ ܟܠ حالة ܐܝܬܢ سلبيات وإيجابيات ܓܘܗ. سلبيات وإيجابيات ܓܘܗ، ܦܦܠܛ ܠܢ ܟܡ ܥܒܕܚ ܠܗ ܗܕܟ. ܦܐܢܐ ܕܐ ܡܐ ܐܝܬܠܝ، ܕܐ ܡܐ ܐܝܬܠܝ. ܐܝܬܠܝ ܢܝܬܐ ܕܐ، ܐܢ ܚܠܨܐ الدورة البرلمانية متفرغ ܒܗܘܢ، ܐܝܬܠܝ ܡܢܕܝܢ̈ܐ ܐܚܪ̈ܢܐ ܒܬ ܟܬܒܢ ܠܗܘܢ، ܐܝ ܚܕ سؤال ܝܠܗ ܡܚܪܬܐ ܓܗܐ ܒܩܪܬ ܠܝ ܠܗ. ܒܩܪܢ ܐܦ ܒܘܩܪܐ ܪܒܝ، ܝܥܢܝ ܐܢܐ ܒܣ ܐܢܐ ܡܐ ܐܝܬܠܝ ܢܝܬܐ. ܐܝܬܠܝ ܢܝܬܐ الأنساب ܬܪܥܐ ܕܐܫܬܐ. الباب السادس. الباب السادس. ܐܝܬܠܝ ܢܝܬܐ ܥܒܕܢ ܚܕ ܠܚܘܕܗ. ܐܝ، ܬܡܐ ܐܝܬܠܝ تعديلات ܓܘܗ. ܐܝܬܠܝ ܠܗܘܢ تعديلات ܐܠ ܕأنساب، ܘܒܬ ܥܒܕܢ كتاب خاص ܓܘܗ، لأنه ܐܝܬܢ ܚܕ حملة، ܐܢܐ ܚܫܒܢ، ܩܡ فترة ܒܪܝܐ ܝܠܗ حتى اتصال ܓܘ ܕمتحف التراث السرياني ومديرية العامة للثقافة السريانية، ܬܕ ܗܘܐ ܒܘ ܥܒܕܝ أنساب ܕܟܠ ܣܘܪ̈ܝܐ ܓܘ ܕمنطقة، ܟܠܗ، وأكيد ܘܡܢܕܝ ܕܐܢܐ ܟܬܝܒܐ ܝܘܢ ܒܬ ܗܘܐ، ܝܥܢܝ ܗܡ ܫܩܠ ܚܕ ܫܘܦܐ ܪܒܐ ܓܘ ܕܐܝ موضوع. ܦܬܐ ܗܕܟ ܟܒܥܢ ܥܒܕܢ ܚܕ، طبعا ܚܕ كتاب ܐܚܪܢܐ ܐܠ ܕأنساب ܕܥܢܟܒܐ بتعديلاته. ܒܡܢܬܝܬܐ ܒܚܝܠܐ ܕܐܠܗܐ ܬܡܡܬ ܠܗ ܐܘܐ ܦܘܠܚܢܐ ܐܚܪܢܐ. ܝܥܢܝ ܪܒܝ ܡܝܩܪܐ، ܒܘܬ ܓܘܫܡܐ ܕܝܗ ܕܝܠܗ ܗܕܟܐ ܪܒܐ، ܝܥܢܝ ܐܢܐ ܐܝܐ ملاحظة ܕܝܝ ܐܝܬ ܗܘܐ ܠܗ أساس، ܝܥܢܝ ܐܝ ܠܐ ܗܘܐ ܠܐ مشاكسة ܡܢܝ، ܠܐ، ܠܐ. ܘܝܗܘܐ بنية طيبة، ܝܥܢܝ ܐܝܬ ܗܘܐ ܠܗ أساس فعلا إنه ܦܝܫܬܐ ܝܠܗ ܡܚܟܝܬܐ ܒܣ ܕܝܠܗ ܝܩܘܪܐ ܘܓܘܫܡܐ ܪܒܐ. ܠܐ ܟܐܬܐ ܡܫܢܘܝܐ ܡܢ ܕܘܟܬܐ، ܝܥܢܝ ܠܐ ܟܐܬܐ ܟܒܥܬ ܡܢܛܛ ܡܢܘܟ سفر كبير. موضوع التداول، ܠܐ، ܠܐ، ܐܢܐ ܐܝܐ ܠܐ، ܒܣ ܐܝܟ ܕܐܡܝܪܝ ܥܢܟܒܐ ܚܫܚܬܐ ܝܠܗ تستحق، ܘܚܝܐ ܝܠܘܟ ܪܒܝ ܒܣܡܐ ܓܢܘܟ. ܐܚܢܢ ܐܘܐ ܣܘܕܐ ܕܩܢܝܐ ܘܒܘܬ ܕܐܗܐ ܟܬܒܐ ܒܣܝܡܐ ܝܠܗ، ܐܠܐ ܝܗܒܬ ܠܝ ܒܣܣܐ ܫܩܠܐ ܚܕ ܡܢܝܚܬܐ ܟܪܝܬܐ ܘܚܪܬܐ ܕܥܪܚ. ܚܙܝܢ̈ܐ ܡܝܩܪ̈ܐ، ܡܢܝܚܬܐ ܘܦܣܘܠܐ ܟܪܝܐ ܘܚܪܬܐ ܒܬ ܕܥܪܚ، ܦܘܫܘܢ ܥܡܢ. ܡܢܕܪܫ ܕܝܪܚ ܥܡܘܟܘܢ ܚܙܝܢ̈ܢ ܚܒܝܒ̈ܐ ܠܡܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܘܕܐ ܕܩܢܝܐ، حديث القلم. ܟܕ ܣܘܘܕܐ ܕܩܢܝܐ ܓܘ ܕܐܗܐ ܚܠܩܬܐ ܝܠܗ ܐܗܐ ܟܬܒܐ ܕܒܚܙܝܐ ܝܬܘܢ، ܥܢܟܒܐ ܓܘ ܕܟܪܘܢܐ ܕܒܢܘܢ̈ܐ، عنكاوا في ذاكرة أبنائها، ܘܣܝܘܡܐ ܘܟܬܘܒܐ ܝܠܗ ܡܚܦܛܢܐ، الناشط، ܣܝܣܝܐ ܘܡܪܕܘܬܢܝܐ، ܘܪܫܐ، رئيس، ܣܝܥܬܐ ܕܡܪܕܘܬܐ ܘܕܝܪܘܬܐ ܘܥܬܝܩ̈ܐ ܘܝܘܕܥܐ، لجنة الثقافة والسياحة والآثار والإعلام في مجلس النواب العراقي بدورته الخامسة، 2022، 2025. ܡܢܕܪܫ ܒܩܒܠܚ ܒܫܝܢܐ ܪܒܝ ܡܝܩܪܐ ܓܘ ܕܐܗܐ ܣܘܘܕܐ ܕܩܢܝܐ. ܗܕܝܐ ܒܥܒܪܚ ܓܘ ܕܝܠܝܬ̈ܐ ܘܚܒܝܫܬ̈ܐ، تفاصيل ومضامين. ܐܝܢܐ ܚܕ ܡܢܕܝ ܚܙܐ ܠܝ ܟܠܐ ܠܝ ܟܣܠܗ، ما لفت نظري، ܥܘܬܕܐ، المقدمة، ܦܝܫܐ ܝܠܗ ܟܬܝܒܬܐ ܒܝܕ ܡܢܚܐ، ܐܠܗܐ ܡܚܣܐ ܠܗ، دكتور المرحوم عماد عبد السلام رؤوف، أستاذ الدراسات العليا في كلية الآداب بجامعة صلاح الدين. ܕܐܟܝ ܗܘܐ ܠܗ ܐܝܐ، ܝܥܢܝ، ܦܪܣܬ، ܡܐ ܝܗܘܐ خلفية ܕܐܘܐ موضوع إنه ܕܟܬܒ ܠܗ مقدمة؟ ܐܠܗܐ ܡܚܣܐ ܠܗ دكتور عماد عبد السلام رؤوف، ܘܫܠܡܐ ܛܠܒ ܪܘܚܐ ܕܝܕܗ. ܐܢܐ ܡܥܪܦ ܠܝ ܐܠܗ ܓܘ ܕحلقات دراسية ܕܥܒܕܐ ܗܘܐ ܠܗܘܢ المديرية العامة للثقافة السريانية. ܗܘ بحكم اختصاصه التاريخ ܝܗܘܐ، الباحث في شؤون التاريخ، باحث كبير معروف ܝܗܘܐ ܓܘ ܕܐܢܝ ܡܢܕܝܢ̈ܐ. فܗܘ كبير ܓܗ̈ܐ ܐܙܠ ܗܘܐ ܘܐܬܐ ܗܘܐ ܓܘ المتحف وإشادة ܥܒܕ ܗܘܐ ܓܘ جهود ܕܐܢܐ ܩܡ ܩܕܡܢܗ. ܠܐ ܐܢܐ وإنما ܐܚܢܝ ܟܠܢ. أعوذ بالله من كلمة أنا، أنا لا، لأنه أنا جزء ܝܢ ܗܘܐ ܡܢ ܐܢ ܦܠܚ̈ܐ ܕܘܙ ܝܢܐ أنا. فܚܙܐ ܗܘܐ ܐܢܐ دائما ܓܠܘܫܢ ܒܕܠܐ ܘܦܠܚܢ، ܝܥܢܝ، ܩܪܘܒܐ ܐܠܝ كبيرة. فܐܢܐ ܟܘܬ ܚܙܐ ܠܗ ܦܠܚ ܠܝ ܓܘ ܕمجسمة ܕܥܢܟܒܐ، ܚܕ ܡܢܕܝ كبيرة ܓܒܗ غريب ܝܗܘܐ ܐܝ موضوع. ܘܟܘܬ ܦܠܚ ܠܝ ܓܘ ܕأنساب ܕܥܢܟܒܐ بعد ܒܘܫ غريب ܩܡ ܚܙܐ ܠܗ. ܐܡܝܪܗ ܠܐ ܝܠܗ معقول، ܠܐ ܝܠܗ معقول التوثيق، توثيق ܓܘ ܕقرية ܥܒܕܬ. ܐܢܫ̈ܐ توثيق ܟܘܕܝ ܓܘ ܕمدن ܪܒܐ، ܓܘ ܕعواصم، ܓܘ ܕܕܘܟܬ̈ܐ ܐܚܪ̈ܢܐ، لأنه ܐܝܬܢ ܩܡ ܐܝܕܘܟ وثيقة. ܐܝܬܢ ܩܡ ܐܝܕܘܟ مادة ܪܒܬܐ ܝܠܗ، ممكن سيطرة ܐܠܗ، بس ܐܢܐ ܠܐ ܝܘܢ ܚܙܝܐ طول حياتي ܓܘ ܕܐܝ ܡܢܕܝܢ̈ܐ. تمام. لأنه ܗܘ في وقته عماد عبد الرؤوف، ܐܠܗܐ ܡܚܣܐ ܠܗ، ܟܒܥܐ ܗܘܐ ܥܒܕ ܗܘܐ التوثيق من كل الجوانب ܐܠ ܕبغداد، أبو جعفر المنصور، ܕܐܟܝ ܐܢܝ ܡܢܕܝܢ̈ܐ ܟܡ ܚܟܐ ܗܘܐ ܠܝ التجربة ܕܝܕܗ. فܟܕ ܚܙܐ ܠܗ تجربة ܕܝܕܝ ܗܕܟ ܝܠܗ، فܐܢܐ ܟܡ ܟܠܦܢ ܐܡܝܪܝ إن شاء الله ܐܢܐ ܕܟ ܥܒܕܢ كتاب كذا، ܐܝܒܗ أنساب ܘܐܝܒܗ فلان ܘܐܝܒܗ فلان ܡܢܕܝܢ̈ܐ، ܐܡܝܪܗ إن شاء الله ܐܢܐ ܒܟܬܒܢ مقدمة ܕܝܕܗ. فمن ܐܟܐ ܐܬܐ ܠܗ، ܟܡ ܟܬܒ ܠܝ مقدمة كتابي، ܘܐܢܐ ܚܫܒܘܢܝ مقدمة ܟܡ ܟܬܒ ܠܝ ܠܗ عماد عبد السلام رؤوف، تسوى ܝܥܢܝ كل جهود ܕܐܢܐ ܟܡ ܥܒܕܢܗ تمام، لأنه ܚܕ من أعلام، علم من أعلام التاريخ، يعني باحثين في التاريخ، ܫܡܗ ܗܘ ܓܒܝ، ܚܕ ܡܢܕܝ كبيرة ܪܒܘܬܐ ܝܠܗ ܛܠܝ. أكيد، ܪܒܝ ܡܝܩܪܐ، ܒܘܬ ܗܕܟܐ ܐܦ ܐܢܐ ܟܠܐ ܠܝ ܓܒܐ ܕܐܘܐ ܢܘܩܙܐ. ܫܠܡܐ ܘܐܝܩܪܐ ܩܐ ܪܘܚܗ، ܐܠܗܐ ܡܚܣܐ ܠܗ. ܗܕܝܐ ܒܥܒܪܚ ܪܒܝ ܓܘ ܡܠܘܐܐ ܕܚܒܝܫܬܐ، مضامين ܕܐܗܐ ܟܬܒܐ، ܕܐܟܝ ܡܩܪܒܬ ܠܗ ܛܠܢ ܘܛܠ ܚܙܝܢ̈ܢ ܡܝܩܪ̈ܐ، ܝܥܢܝ ܒܚܕܟܡܐ دقيقة، ܩܕ ܡܛܝܐ ܚܕܐ ܨܘܪܬܐ ܓܠܝܬܐ ܩܐ ܚܙܝܢ̈ܢ ܚܒܝܒ̈ܐ، ܡܐ ܝܠܗ ܚܒܝܫܬܐ، مضامين ܕܐܗܐ ܟܬܒܐ، ܥܢܟܒܐ ܓܘ ܕܟܪܘܢܐ ܕܒܢܘܢ̈ܐ. ܕܐܟܝ ܐܡܝܪܢ ܐܫܬܐ أجزاء ܝܠܗ. ܐܫܬܐ أبواب. ܐܢܐ ܥܒܝܕܐ ܝܘܢ ܐܠ ܕܩܕܡܝܬܐ، فصل ܩܕܡܝܐ، ܐܠ ܕتاريخ جغرافيا. ܥܢܟܒܐ ܥܬܝܩܬܐ ܝܠܗ كبيرة بتاريخ، تاريخ كبير عموقة ܐܝܬܠܗ. ܗܐ ܪܒܝ. فتسليط ܥܒܝܕܐ ܝܘܢ ܐܠ تاريخ ܕܥܢܟܒܐ، ܘܝܠܗ ܝܢ ܐܝܟܐ ܓܢܦܠܗ ܘܕܐܟܝ ܝܠܗ، ܘܡܢ ܕܐܪܒܝܠ ܘܡܢ ܕܥܝܪܩ ܒܐܝܡܐ خط ܗܘܝܬܐ ܝܠܗ ܘܒܐܝܡܐ ܠܐ، والجغرافيا ܕܥܢܟܒܐ. ܐܝ ܚܕ ܡܢܕܝ ضروري ܝܠܗ ܛܠ ܟܠ مقدمة ܟܒܥܬ ܟܬܒܬ ܐܠ ܕܐܝ منطقة ܕܐܝܬ ܟܒܥܬ. ܠܐ ܒܘܚ تجاوز ܥܒܕܬ. نبذة ܐܠ ܕتاريخ وتسمية. تسمية ܕܥܢܟܒܐ واضح ܝܠܗ. تسمية ܕܥܢܟܒܐ واضح ܝܠܗ بموجب ܐܠ ܕܚܕ شاهد قبر، ܚܕ ܟܐܦܐ ܕܩܒܪܐ ܐܝܬܢ ܓܘ ܕܥܕܬܐ ܕܥܢܟܒܐ ܕܐ موجود ܝܠܗ ܟܐܡܪ، ܩܫܐ ܗܘܪܡܙܕ ܡܝܬܠܗ ܡܢ ܒܝܢܬܢ، ܩܫܐ ܗܘܪܡܙܕ ܡܢ ܒܝܬ ܩܪܝܬܐ ܕܥܡܟܐ، ܥܡܟܐ، ܫܡܐ ܕܥܡܟܐ، ܥܡܟܐ ܝܗܘܐ. الألف ܥܡܟܒܬ ܘܥܡܟܒܐ ܐܬܝܬܐ ܝܠܗ، ܝܥܢܝ ܕܐܟܝ ܕܐܡܪܘܟ ܥܡܟܒܬ ܡܗܒܬ. ܕܐܟܝ ܕܐܡܪܘܟ ܥܡܟܒܐ، ܫܩܠܒܐ، ܒܢܨܠܒܐ. ܐܘܐ ܝܥܢܝ المكان الفلاني ܝܠܗ. ܐܢܝ ܫܡܐ ܥܡܟܐ ܝܠܗ. ܐܢܝ ܐܚܪܢܐ ܐܬܝܐ ܠܗܘܢ مرادفات ܐܠ ܫܡܐ. ܦܐ ܥܢܟܒܐ كبيرة ܥܬܝܩܬܐ ܝܠܗ، ܐܝ ܩܫܐ ܦܝܫܐ ܝܠܗ ܡܝܬܐ ܫܢܬܐ ܕ925 ܝܢ 97. ܐܝ عمق ܕܝܗ ܝܠܗ. ܥܢܟܒܐ. 900 ܪܒܝ ܝܢ ܡܥܢܝܘܟ 1900؟ 900 ܗܪ 925 ܝܢ 97. ܐܝ، حتى ܕܟܝܪܐ ܝܠܗ. ܝܥܢܝ ܐܝܡܢ ܐܡܪܘܟ ܩܡ 1100 ܫܢ̈ܐ، ܩܫܐ ܡܝܬܐ ܝܠܗ، ܩܒܝܪܐ ܝܠܗ ܓܘ ܕܥܡܟܒܐ، ܓܘ ܪܫ ܟܐܦܐ ܕܐ موجود ܝܠܗ ܬܡܐ، بالتاريخ ܡܝܬܐ ܝܠܗ. فإذن ܥܢܟܒܐ ܡܫܝܚܝܘܬܐ ܡܩܐ ܒܘܫ ܩܡ ܗܝܓܗ ܐܬܝܬܐ ܝܠܗ ܓܘ ܥܢܟܒܐ. ܐܚܢܝ بحسب، ܝܥܢܝ ܐܝܬܢ ܚܕܟܡܐ مراجع ܕܡܫܝܚܐ ܣܚܐ، ولو كبيرة، كبيرة مؤرخين اعتماد ܐܠܗ ܝܠܗ ܟܘܕܝ، ܟܐܡܪ بالجيل الثاني ܡܪܝ ܐܕܝ ܘܡܪܝ ܡܪܝ، ܐܬܐ ܠܗܘܢ توجه ܥܒܕ ܠܗܘܢ ܬܐ منطقة عراق، منطقة ܥܙܘ ܩܘܢܝܢ، ܩܘܢܝܢ ܠܐܘܪܚܐ ܕܡܓܡܘܪ ܦܝܫܐ، ܬܡܐ ܣܡ ܠܗܘܢ ܦܩܝܕܐ أول ܐܦܣܩܘܦܐ، ܫܢܬܐ ܕ104، ܚܠ ܕ114، ܘܡܝܬܐ ܝܠܗ ܡܚܪ ܗܝܓܗ 28. فإذن ܐܚܢܝ ܟܘܕ ܟܐ ܐܡܪܘܟ ܠܗ ܠܥܢܟܒܐ، ܥܢܟܒܐ ܟܘܕ ܟܐ ܚܟܝ ܥܢܟܒܐ كبيرة ܓܗܝ ܠܐ مصادر ܠܐ ܟܐ ܐܬܝ ܐܠܗ، لأنه من ضمن ضواحي أربيل ܝܗܘܐ. من ضواحي أربيل ܝܗܘܐ. ܗܘ ܡܢܕܝ متعلق ܝܠܗ ܒܐܪܒܝܠ منتشر ܝܠܗ ܓܘ ܕܥܢܟܒܐ. فأنا في رأيي أتصور ܡܢ ܫܢܬܐ ܡܢ 100 ܫܢ̈ܐ ܩܕܡܝ̈ܐ، ܐܘ 120، 30 ܫܢ̈ܐ ܩܕܡܝ̈ܐ، ܟܘܕ ܡܛܐ ܠܗ ܐܟܐ ܡܫܝܚܝܘܬܐ، ܥܢܟܒܐ ܥܒܝܪܐ ܓܘ ܡܫܝܚܝܘܬܐ. ܘܐܕ ܥܕܬܐ ܐܝ ܥܘܡܪܐ ܕܐܟܝ ܚܙܘܚ ܠܗ، ܠܐ ܝܗܘܐ ܗܕܟ. لأنه ܐܝܬ ܗܘܐ ܠܢ ܐܠܘܠܐ، ܐܝܬ ܗܘܐ ܠܢ ܒܝܬܐ ܕܣܗܕ̈ܐ ܐܡܪܝ ܗܘܐ ܠܗ، ܒܝܬܐ ܕܣܗܕ̈ܐ ܐܡܪܝ ܗܘܐ ܠܗ، ܘܐܝܬ ܗܘܐ ܠܢ ܕܘܟܬܐ ܐܚܪܢܐ ܬܡܐ ܠܪܘܒܡܐ ܬܡܐ ܝܗܘܐ. ܩܫܐ ܣܠܝܡ ܐܡܪ ܗܘܐ ܐܢܐ حسب مصادر ܐܢܐ ܐܝܬܠܝ، ܫܢܬܐ ܝܥܢܝ ܡܢ جيل، ܝܥܢܝ ܡܪ ܐܡܪܘܟ ܡܚܪ 400 ܫܢ̈ܐ ܡܚܪ ܗܘܝܬ ܡܫܝܚܐ ܐܕܓܐ ܐܕ ܥܕܬܐ ܦܝܫܬܐ ܝܠܗ ܒܢܝܬܐ. طبعا ܥܕܬܐ ܒܢܝܬܐ ܝܠܗ للطراز الروماني. الطراز الروماني. فܐܢܝ تاريخ ܐܚܢܝ ܐܡܪܘܟ ܠܗ كبيرة مهم ܝܠܗ. ܐܢ ܐܬܚ ܠجغرافيا، جغرافيا ܐܢܐ ܐܝܒܝ ܪܒܛܢܐ، تاريخ ܝܠܗ، تاريخ ܐܢ ܫܘܩܐ ܠܐ ܒܫܩܠ ܡܢܢ. مهما ܗܘܐ تاريخ ܐܢ ܫܘܩܐ ܠܐ ܒܩܪܘ ܠܗ تاريخ مثبت ܝܠܗ وثائقيا ܟܠ ܡܢܕܝܢ̈ܐ. ܒܣ ܐܕܝܘܡ ܐܚܢܝ ܣܢܝܩܐ ܝܘܚ ܠجغرافيا، محافظة ܥܒܕܚ ܠجغرافيا ܕܝܕܢ ܡܩܝܠܐ ܕܬ، ولو ܐܝ موضوع ܠܐ ܝܬܐ ܬܝܒܢ محصلوا الحقوق السياسية. ܐܚܢܝ ܠܐ ܝܘܚ بحاجة ܝܥܢܝ ܡܠܘܐ جغرافيا ܐܝܬ ܠܗ بعد ܐܚܪܢܐ، ܐܝܬ ܠܗ أبعاد ܐܚܪܢܐ، أبعاد، ܒܣ ܐܢܐ ܒܝ جغرافيا ܘܝܢ ܚܟܝܢ ܐܠ زراعة، ܐܠ أراضي زراعية، بعد أراضي زراعية ܡܩܝܠܗ، سجلات التسوية ܓܘ ܕܥܢܟܒܐ، ܐܪ̈ܥܬܐ ܕܥܢܟܒܐ ܡܩܐ ܕܘܢܡܝܐ ܘܡܩܐ ܦܠܢܝܐ ܘܒܝܡܐ ܫܡܐ ܝܠܗ ܘܒܝܡܐ ܠܐ ܫܡܐ. تمام. توثيق ܝܠܗ. تمام، ܪܒܐ، تمام، ܛܒܐ، ܪܒܐ تمام. ܨܦܝܝ ܪܒܝ. لأنه ܚܙܝ ܐܝ توسع ܕܐܝܬܢ، ܐܢ أراضي مطار ܥܢܟܒܐ، بحوث ܥܢܟܒܐ، فلان ܥܢܟܒܐ، ܐܢܐ ܟܠܗ ܕܘܢܡ ܟܬܝܒܐ ܝܢ ܕܡܢܝ ܝܗܘܐ، ܗܐ؟ ܒܫܡܐ ܕܡܢܝ ܝܗܘܐ، ܟܠܗ ܐܢܝ ܡܢ تمام، لأنه ܐܚܢܝ ܓܪܓ توثيق ܥܒܕܚ ܟܠ ܡܢܕܝܢ̈ܐ. ܫܦܪܬܐ، ܪܒܐ ܐܢܢܩܝܬܐ ܝܠܗ، توثيق مهم جدا، ܪܒܐ ܨܦܝܝ ܪܒܝ. ܐܚܪܢܐ، ܒܣܡܐ ܠܘܟ ܬܡܡ، ܬܪܥܐ ܐܚܪܢܐ، أبواب ܐܚܪܢܐ ܝܢܝ ܐܦܢ ܒܟܪܝܘܬܐ ܟܠ ܚܕ ܬܪܥܐ ܐܦܢ ܝܠܗ مواقع أثرية. ܓܠܝܐ ܡܢ ܫܡܐ، ܐܝܢܐ ܣܢܝܩܬܐ ܝܠܗ. مواقع أثرية واضح ܝܠܗ، ܩܨܪ ܕܥܢܟܒܐ، تاريخ ܝܗܘܐ ܡܢܕܝܢ̈ܐ، زراعة وأراضي زراعية، كاريز ܕܥܢܟܒܐ. الكهاريز ܚܕ نظام إروائي ܝܗܘܐ في زمن سنحاريب ܐܬܝܐ ܠܗ. ܝܥܢܝ ܠܐ ܚܕ ܡܢܕܝ ܚܕܬܐ، كهاريز ܟܠ ܕܘܟܬܐ ܐܝܬ ܗܘܐ. في ܐܪܒܝܠ ܐܝܬ ܗܘܐ 312 كهاريز في زمن العباسيين. ܬܠܬܐ ܡܢܗ ܒܥܢܟܒܐ ܝܗܘܐ. صرفيان ܘܪܘܡܐ ܕܩܛܡܐ وسعيد أغا بين ܥܢܟܒܐ ܘܐܪܒܝܠ. بين ܥܢܟܒܐ ܘܐܪܒܝܠ. ܥܢܟܒܐ اعتماد ܐܠ الزراعة الصيفية ܘܕܒܩܝܛܐ، اعتماد ܥܒܕܝ ܗܘܐ ܐܠ ܡܝܐ ܕܟܪܝܙ، ܡܝܐ ܕܟܪܝܙ ܡܚܝ ܗܘܐ ܦܠܓܐ ܕܥܢܟܒܐ ܘܗܕܟ ܛܚܛܝ ܥܒܕܝ ܗܘܘ تكلفة. ܬܐ ܗܕܟ ܒܣܬܘܐ اعتماد ܥܒܕܝ ܗܘܘ ܐܠ، ܝܥܢܝ ܚܛ̈ܐ ܣܗܪ̈ܐ ܛܠܘܚ̈ܐ ܚܘܪ̈ܛܡܢܐ ܡܢܕܝܢ̈ܐ ܐܚܪ̈ܢܐ، ܐܠ ܡܘܬܪܐ، ܘܒܩܝܬܐ ܐܠ ܡܢܕܝܢ̈ܐ ܐܚܪ̈ܢܐ، ܘܗܪ ܗܕܟ ܡܪܥܝ ܗܘܘ حيوانات ܕܝܕܗ. ܪܒܐ ܨܦܝܝ ܪܒܝ، ܐܘܐ ܬܪܥܐ ܕܐܪܒܥܐ، أحداث وشخصيات وضحايا، ܝܥܢܝ ܓܕܫ̈ܐ ܘܦܪ̈ܨܘܦܐ ܘܕܒܚ̈ܐ. ضحايا ܕܡܝ ܗܘܘ، ܝܥܢܝ ܐܢ ܒܥܝܬ ܡܢܗܪܬ، ضحايا. ضحايا ܐܝܬܢ ܓܕܫ̈ܐ، أحداث. ܚܙܝ، أحداث مختلفة ܒܪܝܐ ܠܗܘܢ. كبيرة ܥܬܝܩܐ. فܐܢܐ ܠܐ ܒܥܐ ܠܝ ܝܥܠܢ ܐܟܐ، لأن ܐܢܝ ܟܠܗ ܐܢܫ̈ܐ ܝܠܗܘܢ. ܠܐ ܒܥܐ ܠܝ ܝܥܠܢ ܓܘ صراعات الأحزاب السياسية. ܐܝ شهيد فلان حزب ܝܠܗ، ܘܐܝ ضحية فلان حزب ܝܠܗ، ܘܐܝ مقتول فلان حزب. ܐܢܐ ܒܥܐ ܠܝ ܡܬܚܡܠܢ ܚܕ ܬܚܡܠܬܐ ܒܘܫ ܪܒܬܐ ܡܢ ܐܢܝ، ܕܐܢܝ ܟܠܗ ضحايا من أبناء شعبنا ܝܠܗܘܢ. ܟܠ ܚܕ ܚܙܐ ܠܗ ܒܚܕ شكل. مثلا ܐܢܐ، ضحايا ܕحرب العراقية الإيرانية ܡܐ ܐܡܪܢ ܠܗܘܢ؟ ܡܐ ܐܡܪܢ ܠܗܘܢ؟ ܟܠ ܕܒܚܐ ܕܥܡܢ ܝܠܗ، ضحايا ܕشعب ܕܝܢ ܝܠܗ ܓܘܢܐܝܬ. ضحايا ܕܦܝܫܡܪܓܘܬܐ ܡܐ ܐܡܪܢ ܠܗܘܢ؟ ܝܥܢܝ ܬܐ ܐܡܪܢ قتيل ܝܠܗ ܘܬܐ ܐܡܪܢ شهيد ܝܠܗ، ܐܢܐ ܝܠܗ ܠܐ ܩܒܠܐ. ܐܢܝ ضحايا ܟܠ ܐܢܫܐ ܕܦܝܫܐ ܝܠܗ، ܐܕܝܕ ܥܢܟܒܐ، ܐܘܦܪ ܥܢܟܒܐ، ܐܢܫܐ ܕܥܢܟܒܐ ܝܠܗ ܙܝܠܐ ܝܠܗ، ܐܢܐ ܟܬܝܒܐ ܝܘܢ تفاصيل ܘܫܡܢ̈ܐ ܡܘܬܝܢ ܓܘ ܕܟܠܗ ܐܢܝ. أحداث كبيرة ܥܬܝܩܐ. مثلا ܐܝܬܢ أحداث ܡܢ زمن ܫܪܘܚ ܡܢ ܐܝ ܩܫܐ ܗܘܪܡܙܕ ܦܝܫܐ ܝܠܗ ܩܒܝܪܐ ܓܘ ܕܥܢܟܒܐ، أول حدث ܝܠܗ. ܐܝܬܢ أحداث ܐܚܪܢܐ ܫܢܬܐ ܕ1700 ܘ1800 ܘ1900، ܘܗܪ ܗܕܟ ܐܙܠܬ ܚܠܬ ܐܝ تاريخ ܕܐܚܢܝ ܟܡ ܟܠ أحداث ܡܢܕܝܢ̈ܐ ܒܪܝܐ ܠܗܘܢ ܟܠܗ ܟܬܝܒܐ ܝܘܢ. مثلا ܒܫܢܬܐ ܕ1800 ܘفلان، مثلا ܐܬܝܬܐ ܝܠܗ ܒܪܕܐ، ܐܬܝܬܐ ܝܠܗ مطرة كبيرة، ܒܪܝܐ ܠܗܘܢ فيضانات، ܐܘ ܐܬܝܬܐ ܝܠܗ حشرات، ܩܡܨܐ ܐܬܝܐ ܝܠܗ، فلان ܐܬܝܐ ܝܠܗ، ܡܚܝܐ ܝܠܗ زرم، ܐܬܝܐ ܝܠܗ فلان، ܐܘ ܐܬܝܐ ܝܠܗ مثلا ܫܢܬܐ الفلانية، ܒܪܝܐ ܠܗ طاعون، ܘܩܐ ܐܢܫ̈ܐ ܦܝܫܐ ܝܠܗܘܢ ܡܝܬܐ ܘفلان، ܐܢܝ ܟܠܗ فقرة فقرة وبالتسلسل ܟܠܗ ܐܢܐ ܟܬܝܒܐ ܝܘܢ ܐܠܗ. ܟܠܗ ܝܠܗ ܓܘ ܚܘܝܫܬܐ ܕܐܘܐ ܟܠܗ بالتفاصيل ܐܝܬܢ ܓܘܗ. شخصيات، الشخصيات ܒܬܘ. ܐܢܐ ܫܩܝܠܐ ܝܘܢ شخصيات مثلا ܡܢ ܕمختارية ܕܥܢܟܒܐ. ܡܢ ܕزمن العثماني ܫܢܬܐ ܕ1800 ܘأعتقد 38. ܡܢܝ ܝܠܗܘܢ حسب الوثائق العثمانية ܐܢܝ ܐܢܫ̈ܐ ܡܢ ضمن ܕمختارية ܝܗܘܐ، ܐܡܪܝ ܗܘܐ ܠܗܘܢ خواجة. ܘܐܬܝܐ ܝܘܢ ܓܘܗ ܚܠܬ ܐܚܪ ܡܢܕܝ ܟܠܗ محاولة ܥܒܝܕܐ ܝܘܢ ܚܕ ܢܘܒܬܐ ܙܥܘܪܬܐ ܐܠ ܕحياته ܟܬܝܒܐ ܝܘܢ ܘܡܘܬܒܐ ܝܘܢ. ܡܬܝܐ ܝܘܢ ܐܠ ܕܡܢܝ ܝܗܘܐ جيش الليفي ܕܥܢܟܒܐ، ܡܢܝ ܝܗܘܐ عسكريين ܕܥܢܟܒܐ، ܡܢܝ ܝܗܘܐ شرطة ܕܥܢܟܒܐ، ܝܥܢܝ ܦܪ̈ܨܘܦܐ ܓܘ ܟܠܗ ܓܓܠܐ، في كل المجالات. حتى ܐܢܐ ܚܟܝܐ ܝܘܢ ܐܠ ܕܦܝܫܡܪܓܐ ܟܠܗ، ܘܡܬܝܐ ܝܘܢ ܡܢܝ ܝܗܘܐ ܐܢܝ ܐܕܝ ܓܪܐ ܓܘܣܐ، ܡܢܝ ܝܗܘܐ ܩܨܒܝ ܕܥܢܟܒܐ، ܡܢܝ ܝܗܘܐ ܢܓܪܐ ܕܥܢܟܒܐ. ܐܦ ܐܘܡܢ̈ܐ، مهن. ܟܠܗ مهن، ܟܠܗ ܡܢܕܝܢ̈ܐ ܐܢܐ ܡܬܝܐ ܝܘܢ ܓܘ ܕܐܝ ܒܒ ܟܬܝܒܐ ܝܘܢ. ܒܣܡܐ ܓܢܘܟ ܚܕ ܦܘܠܚܢܐ ܕܝܪܢ ܐܡܪܢ ܝܠܗ ܪܒܐ ܛܒܐ. ܗܠܒܬ ܬܪܥܐ ܐܚܪܢܐ ܐܝܬܢ ܒܘܬ ܡܪܕܘܬܐ، ܒܘܬ ܟܬܝܒܐ، ܒܘܬ ܐܡܢ̈ܐ، ܒܘܬ ܒܝܬܘܝܬ̈ܐ، ܐܝܢܐ ܥܕܢܐ ܕܚܘܪܙܐ ܝܥܢܝ ܠܐ ܝܠܗ ܡܠܝܢܬܐ، ܒܗܝܒܝ ܝܘܚ ܐܢܫ̈ܐ ܕܐܝܬ ܠܗܘܢ ܐܘܐ ܟܬܒܐ ܩܕ ܩܪܝ ܠܗ. ܪܒܝ، ܡܢ ܡܬܒܥܝܬ̈ܐ، متابعات ܕܡܝܩܪܘܬܘܟ، ܕܐܟܝ ܚܙܐ ܠܘܟ ܡܐ ܝܗܘܐ ܒܪܩܠܐ، صدى، ܕܐܗܐ ܟܬܒܐ ܓܒܐ ܕܡܩܒܠܢ̈ܐ، ܓܒܐ ܕܩܪܘܝܐ؟ ܘܐܚܟܝ ܒܢܝ̈ ܥܢܟܒܐ، ܐܢܫ̈ܐ ܕܥܢܟܒܐ ܝܗܘܐ ܝܨܝܦܐ، مهتمين ܒܓܘܗ، ܠܘ ܐܝܬܘܟ ܡܘܕܥܢܘܬܐ، معلومات، ܐܢܫ̈ܐ ܐܚܪ̈ܢܐ، ܒܨܘܝ̈ܐ، باحثين، مؤرخين، ܡܚܘܦܛܐ ܝܠܗ، اجتهدوا وحاولوا ܕܩܢܝ ܠܗ ܐܘܐ ܟܬܒܐ؟ طبعا ܐܚܢܝ ܩܪܐ ܠܗ ܓܗܐ ܕ1000 نسخة ܛܒܝܥܝ. 1508 نسخة ܐܢܐ ܛܒܥ ܠܝ كتاب ܐܬܐ ܠܐܝܕܝ 1508، ܬܡܢܝܐ ܡܢܗ ܒܠܫ ܝܗܘܐ، ܠܐ ܝܗܘܐ ܕܝܗ، لأنه ܐܝܬܢ ܩܠܝܒܐ ܝܠܗ، ܓܠܕܐ ܥܒܝܕܐ ܝܠܗ، فلان، ܐܢ ܡܢܕܝܢ̈ܐ تبرع ܝܗܘܐ. ܐܢܐ ܚܫܒܢ ܥܠܡܐ ܒܘܫ ܦܨܚܬܐ ܝܠܗ ܡܢܝ. ܐܢܐ ܦܨܚ ܠܝ ܗܘ ܦܘܠܚܢܐ ܕܚܡܫܐ ܫܢ̈ܐ ܟܡ ܦܠܚܢ ܒܐܝ كتاب ܕܚܛܪ توثيق ܥܒܕܢ. ܒܣ ܥܠܡܐ ܡܣܘܒܪܐ ܘܡܒܘܩܪܐ ܐܝܡܢ ܦܠܛ كتاب، ܝܘܡܐ ܕܐܢܐ توقيع الكتاب ܥܒܕ ܠܝ، هجوم ܒܪܐ ܠܗ ܕܚܛܪ ܕܩܢܝ ܠܗ ܐܝ كتاب. وسعر كبير ܝܗܘܐ. ܒܣ ܥܠܡܐ ܐܝܬ ܗܘܐ ܫܩܠ ܠܗ ܚܡܫܐ كتب، ܐܫܬܐ كتب، ܟܡ ܫܕܪܐ ܠܗܘܢ ܬܐ ܢܫܘܬܗ ܬܠ خارج العراق. ܐܢܐ ܚܫܒܢ ܥܠܡܐ ܒܘܫ ܦܨܚܬܐ ܝܗܘܐ ܡܢܝ. ܝܥܢܝ صدى ܒܪܩܠܐ ܕܝܗ ܝܗܘܐ ܪܒܐ ܛܒܐ. ܐܢܐ ܣܙܓܘܪܢ، ܣܒܒ متابع ܝܘܢ، ܐܝܢܐ ܒܥܝ ܠܝ ܫܡܥܢ ܡܢ ܡܝܩܪܘܬܘܟ، ܝܥܢܝ حسب ܛܝܡܢܬܐ. ܥܠܡܐ كبير ܒܘܫ ܦܨܚܬܐ ܝܗܘܐ ܡܢܝ. ܚܠ ܕܐ ܐܝܬܢ طلب ܐܠܗ. ܐܢܐ ܕܐ ܦܝܫ ܠܗ ܠܝ ܡܢ ܐܝ كتاب يمكن ܚܕ 30 نسخة، ܝܥܢܝ آخر نسخة ܕܐܗܐ ܟܡܬܢ ܛܠܘܟܘܢ. ܛܠܘܟܘܢ ܟܡܬܢ. أكيد ܐܚܢܢ ܐܝܬܢ ܐܝܩܪܐ، ܐܗܐ ܒܝܬ ܐܪܟܐ ܪܡܙܝܐ، المكتبة الرمزية ܕܚܘܫܐ، ܐܘ تحتضن ܚܕ ܟܬܒܐ ܐܝܟ ܕܐܘܐ. ܨܦܝܝ ܪܒܝ، ܡܪܬ ܦܝܫ ܠܘܟ 30 نسخة ܐܣܚܬܐ. 30، 40 نسخة ܗܕܟ. ܬܚܡܘܢܐ ܕܒܪܝܢܬܐ ܝܠܗ ܐܢ ܐܢܝ ܣܢܩ ܠܘܟ ܝܗܒܬ ܠܗܘܢ ܬܐ ܐܢܫ̈ܐ، ممكن ܕܥܒܕܬ ܚܕ ܛܒܥܬܐ ܬܪܝܢܬܐ، طبعة ثانية؟ طبعة ثانية ܝܩܘܪܐ ܝܠܗ، كتاب ܝܩܘܪܐ ܝܠܗ، ܒܣ ܐܢܐ ܡܟܡܐ ܡܢܘܟ أنساب ܐܝܒܝ ܥܒܕܢ ܠܗܘܢ ܚܕ ܟܬܒܐ ܦܪܝܫܐ. ܚܕ ܟܬܒܐ ܦܪܝܫܐ مع تعديلات، ܝܥܢܝ ܐܝܬ ܠܝ ܚܕ ܐܝܟܡܐ تعديلات ܓܗܐ ܒܕ ܥܒܕܢ ܠܗܘܢ. ܪܒܐ ܨܦܝܝ. ܕܐܝܐ ܦܘܪܣܐ ܕܝܬ ܡܪܐ ܒܝܬܘܝܬܐ ܒܥܒܕܬ ܠܘܟ ܚܕ ܟܬܒܐ ܐܚܪܢܐ، ܒܥܝܢ ܒܩܪܢ ܩܕܡ ܚܬܡܚ، ܡܐ ܐܝܬ ܠܘܟ ܬܪܡܝܬܐ ܐܬܝܢܐ، مشاريع مستقبلية ܒܘܬ ܟܬܒܬܐ؟ ܐܝܬ ܠܘܟ ܡܢܕܝܢ̈ܐ ܐܚܪ̈ܢܐ ܡܗܕܘܪܐ؟ ܐܝ، طبعا ܐܢܐ ܐܝܠܝ، ܝܗܒܬ ܠܢ ܚܕ فكرة. ܐܝܠܝ كتاب، ܐܝܬ ܠܝ ܬܪܝ ܟܬܒ̈ܐ ܐܚܪ̈ܢܐ، ܚܕ ܡܢܗ محطات في ذاكرة عائلة من عنكاوا. طبعا ܐܚܢܝ، ܐܢܐ ܡܢ عائلة سياسيين، التجربة السياسية ܕܝܕܝ ܟܠܗ ܟܬܝܒܐ ܝܘܢ، ܘܟܬܝܒܐ ܝܘܢ ܠلشخوص، ܠܐܢܫ̈ܐ ܐܚܪ̈ܢܐ، من خلال تاريخ، من خلال أحداث، ܐܬܝܐ ܝܘܢ ܠܐܢܫ̈ܐ ܐܚܪ̈ܢܐ ܟܬܝܒܐ ܝܘܢ، وكتاب خاص ܝܠܗ ܒܫܡܗ محطات في ذاكرة عائلة من عنكاوا. ܘܐܝܬ ܠܝ خد كتاب ܐܚܪܢܐ ܗܪ تكملة ܝܠܗ ܛܠ ܐܝ ܡܢܕܝ، ܐܝ توثيق، عنكاوا من قرية إلى مدينة. عنكاوا ܡܬܐ ܙܥܘܪܬܐ ܝܗܘܐ ܕܐܟܝ تطور ܒܪܐ ܠܗ ܓܘܗ. ܟܠܗ وثائقية ܝܠܗ، ܐܝܒܗ خرائط، ܐܝܒܗ خرائط. ܐܢܝ موجود ܝܠܗܘܢ. ܐܢܝ ܦܪܝܣܐ ܝܠܗ، ܛܒܝܥܐ ܝܠܗ ܝܥܢܝ. ܛܒܝܥܐ ܝܠܗܘܢ. مشاريع ܐܚܪܢܐ ܡܐ ܐܝܬ ܠܝ؟ ܐܝܬ ܠܝ ܚܕ كتاب ܩܡ ܐܝܕܝ، عنكاوا كما وردت في المصادر التاريخية. ܐܢܐ ܐܝܬ ܠܝ مكتبة ܟܡܐ ܐܡܪܢ، ܟܠ مصادر ܓܒܝ ܠܗܘܢ، ܟܠ مصادر ܕܐܝܬܢ، ܕܟ ܡܬܢ ܠܗܘܢ، ܕܟ ܕܪܢ ܠܗܘܢ ܒܐܝ كتاب. مثلا، ܐܝܬ ܗܘܐ ܚܕ الآشور المسيحية ܟܡ ܩܪܢ، صفحة 131 من الجزء الأول، حول صفحة 133، ܚܟܐ ܠܗ ܩܘܠ ܕعنكاوا. ܐܢܐ ܡܬܝܐ ܝܘܢ في سبيل المثال، ܡܬܝܐ ܝܘܢ ܟܠ ܐܝ ܡܚܪܕܚ ܥܒܝܕܐ ܝܘܢ هامش وتعليق. مثلا، ܟܠ الأدب الرحالة، ܟܠ ܕܘܟܬܐ ܐܬܝܬܐ ܝܠܗ عنكاوا ܒܐܝܡܐ مصدر ܐܬܝܬܐ ܝܠܗ، ܐܢܐ ܡܬܝܐ ܝܘܢ ܥܒܝܕܐ ܝܘܢ ܐܠܗ هامش ܘܥܒܝܕܐ ܝܘܢ ܐܠܗ تعليق. فܐܝ كتاب ܚܠܕܐ ܐܢܐ ܟܬܝܒܐ ܝܘܢ ܐܠܗ 176 صفحة، إن شاء الله ܒܚܝܪܐ ܕܐܠܗܐ، ܟܘܬ ܚܠܨܢ ܡܢ برلمان ܒܡܟܡܠܢ ܐܝ ܚܕ. ܕܬܪܝ، ܐܝܬ ܠܝ وثائق ܕܐܟܝ ܦܝܫܠܗ ܒܪܝܐ ܒܝܬ ܥܬܝܩܐ ܕܝܪܬܘܬܐ ܣܘܪܝܝܬܐ. ܒܥܒܕܢ كتاب. ܕܬܠܬܐ، ܐܝܬ ܠܝ ܚܕ ملف كبير ܪܒܐ ܐܠܗ صور عنكاوا القديمة. اختيار ܥܒܝܕܐ ܝܘܢ ܚܕ ܐܝܟܡܐ ܡܢ صور، ܒܥܒܕܢ ܠܗ ألبوم، في ܟܠ صورة ܬܪܝ ܪ̈ܙܐ، ܬܪܝ ܚܛ̈ܐ، ܒܬ ܟܬܒܢ ܡܐ ܝܠܗ موضوع ܕܐܝ صورة. ܘمشروع ܐܚܪܢܐ ܕܐܝܬ ܠܝ وكامل ܝܠܗ، ܐܠܗ ܐܢܐ ܠܐ ܟܐܡܪܢ ܐܢܐ شاعر ܝܘܢ، ܕܐܟܝ ܠܐ ܟܐܡܪܢ ܐܢܐ ܟܬܒܐ ܝܘܢ، ܠܐ ܝܘܢ شاعر. ܐܝܢܐ ܡܒܝܘܢܐ ܐܝܬܘܟ ܚܕ ܡܓܪܒܬܐ ܡܚܪܝܬܐ، محاولة شعرية. نعم، نعم. ܐܝܬ ܗܘܐ ܠܝ ܡܢܕܝܢ̈ܐ كبيرة بزمان ܕܟܢܬ ܓܘܢܩܝ ܝܘܚ ܗܘܐ ܟܬܝܒܐ ܝܘܢ، ܐܢܐ ܟܐܡܪܢ ܠܗ، ܒܣܝܡܐ، ܐܢܐ ܟܐܡܪܢ ܠܗ ܡܠܚܡܝܬܐ، ܡܠܚܡܝܬܐ. ܐܢܐ ܐܝܬ ܠܝ ܢܝܬܐ ܥܒܕܢ ܠܗ ܓܘ ܕܚܕ كتاب، ܘܐܝܬ ܠܝ ܒܠܫܢܐ ܥܪܒܝܐ؟ ܠܐ، ܠܐ، ܒܠܫܢܐ ܣܘܪܬ، ܣܘܪܬ، ܟܠܗ ܒܣܘܪܬ ܝܠܗ ܐܢܝ. ܘܐܝܬ ܠܝ ܚܕ أوبريت ܟܚܟܐ ܐܠ ܫܢ̈ܐ ܕ40 ܘ50، طقوس ܕܓܒܪܐ، زواج، ܕܐܟܝ ܝܗܘܐ ܓܘ ܕܥܢܟܒܐ. ܕܐܟܝ ܝܗܘܐ ܒܥܢܟܒܐ. فܕܪܝܐ ܝܘܢ ܓܘܗ صراعات، صراعات طبقية. ܐܝ ܒܪܬ فقير ܘܐܝܐ ܒܪܬ زنگين ܘܪܒܝܛܐ ܝܘܢ ܓܘܗ، ܪܒܝܛܐ ܝܘܢ ܓܘܗ ܟܪܝܙܐ ܕܥܢܟܒܐ ܘܕܪܝܐ ܝܘܢ ܓܘܗ ܡܢܕܝܢ̈ܐ ܘܗܝܟ ܡܢܕܝܢ̈ܐ. إن شاء الله ܐܝ ܟܒܥܐ ܠܗ ܚܕ ܐܬܐ، ܚܕ مخرج ܗܘܐ ܘܚܕ موسيقي ܗܘܐ ܬܐ ܚܛܪ أوبريت ܦܐܫ ܓܘ ܕܥܢܟܒܐ. ܐܢܝ ܝܠܗܘܢ ܐܢ مشاريع ܕܐܢܐ ܐܝܬ ܠܝ ܬܐ المستقبل. ܘܐܚܢܢ ܒܐܡܪܚ ܪܒܝ ܡܝܩܪܐ، ܚܝܠܐ ܕܐܠܗܐ، ܢܨܚܢܐ، نجاح ܘܡܢܬܝܬܐ، توفيق، ܘܚܘܠܡܢܐ ܛܒܐ، صحة ܘܚܝ̈ܐ ܝܪ̈ܝܟܐ ܩܕ ܡܨܬ ܬܡܡܬ ܠܗܘܢ ܐܢܐ ܬܪܡܝܬܐ، ܣܒܒ ܝܢܐ ܒܚܕܟܡܐ ܡܠܘܐ̈ܐ ܪܒܐ ܛܝܡܢ̈ܐ. ܗܘ ܒܣܝܡܐ. ܚܝܠܐ ܕܐܠܗܐ ܪܒܝ ܡܝܩܪܐ. ܘܟܕ ܕܐܟܝ ܡܘܢܗܪܘܟ ܘܡܝܩܪܘܬܘܟ ܕܐܗܢ، ܒܐܡܪܐ ܝܘܬ ܐܝܬܘܟ ܬܪܝ ܟܬܒ̈ܐ ܐܚܪ̈ܢܐ ܛܒܝܥ̈ܐ ܦܪ̈ܝܣܐ. نعم. ܫܒܘܩ ܡܢ ܬܚܡܢܝܬܐ ܕܝܠܗ ܒܐܬܝܐ. ܘܗܪ ܕܗܝ ܥܕܢܐ، ܐܡܝܪܘܟ ܪܒܝ ܐܝܬܘܟ ܚܕ ܒܝܬ ܐܪܟܐ، ܚܕ مكتبة ܪܒܬܐ ܓܘ ܒܝܬܐ. نعم. ܒܥܝܢ ܒܩܪܢ ܪܒܝ ܡܐ ܝܠܗ ܪܥܝܢܐ ܕܡܝܩܪܘܬܘܟ، ما هو رأي جنابكم الموقر؟ ܐܢ ܒܕܥܬܝܕ ܒܪܝܢܬܐ ܝܠܗ ܒܗܘܝܐ ܠܢ ܚܕܐ ܚܠܩܬܐ ܐܚܪܬܐ، حلقة أخرى، ܡܢ ܕܐܗܐ ܚܘܪܙܐ ܕܣܘܕܐ ܕܩܢܝܐ، ܒܘܬ ܕܐܢܝ ܬܪܝ ܟܬܒ̈ܐ ܕܐܝܬܠܘܟ، ܘܨܝܪܘܬܐ، تصوير، ܠܐ ܥܒܕܚ ܠܗ ܐܟܐ ܓܘ استوديو، ܓܘ ܕܐܘܐ ܫܘܦܐ، ܥܒܕܚ ܠܗ ܓܘ ܒܝܬ ܐܪܟܐ ܕܡܝܩܪܘܬܘܟ، ܐܢ ܩܒܠܬ ܠܗ ܝܥܢܝ ܟܣܠܘܟ ܓܘ ܒܝܬܐ. ܝܠܗ ܬܚܡܢܬܐ، فكرة. ܚܘܫ فكرة ܝܠܗ، ܗܘܬ ܒܣܝܡܐ، ܐܢܐ ܠܝܬ ܠܝ مانع. لأنه ܐܢܐ ܟܒܥܢ ܐܢܫ̈ܐ ܐܚܪ̈ܢܐ استفادة ܥܒܕܝ ܡܢ ܟܠ ܐܢܝ لقاءات. ܘܐܦ ܐܚܢܢ ܟܒܥܚ ܐܘܐ ܢܝܫܐ. ܗܘ ܡܢܕܝ ܕܐܢܐ ܩܡ ܬܚܡܢܢ ܓܘܗ، ܘܗܘ ܡܢܕܝ ܕܟܒܥܢ ܐܢܫ̈ܐ ܗܝܪܝ ܠܝ ܘܡܣܥܕܝ ܠܝ ܓܘܗ، مكتبة ܕܝܕܝ ܟܒܥܐ ܠܗ ܢܩܠܢ ܠܗ ܡܢ مكتبة ورقية ܐܠ مكتبة إلكترونية. ܐܢܐ ܠܝܬ ܠܝ ܐܝ قابلية، ܐܢܐ ܠܐ ܝܘܢ ܐܝ اختصاص، ܐܢܐ ܟܒܥܢ ܬܚܬܪܬ ܐܝ مكتبة ܕܟܡܐ ܡܢܘܟ ܐܝܒܗ مستندات، خرائط، وثائق، صور، ܟܠ ܡܢܕܝ ܐܝܬܢ ܟܬܝܒܐ ܐܠ ܕܥܢܟܒܐ، ܐܝܬ ܠܝ مثلا تقارير من الاستخبارات البريطانية، مثلا أدب الرحالة، ܚܟܝܐ ܠܗܘܢ ܐܠ ܕكذا ܡܢܕܝ ܒܥܢܟܒܐ ܒفلان، ܟܠ مجلة ܟܬܝܒܬܐ ܐܠ ܥܢܟܒܐ ܓܒܝ ܠܗ. ܟܠ ܚܕ ܟܬܝܒܐ ܝܠܗ، طبيعة ܝܠܗ كتاب ܥܢܟܒܝܐ، ܟܠܗ ܓܒܝ ܠܗ. ܝܥܢܝ ܐܝܬ ܡܢܕܝܢ̈ܐ ܐܓܪ ܕܐܢܐ ܐܡܪܢܘܟ ܝܠܗ، يمكن ܐܚܢܝ ܐܝܬܢ المعجم البحري. ܐܝܬܢ ܚܕ ܥܢܟܒܝܐ ܟܬܝܒܐ ܝܠܗ. قاموس في الرياضيات، ܥܢܟܒܝܐ ܟܬܝܒܐ ܝܠܗ. ܐܝܬܢ ܐܠܗܐ ܡܚܣܐ ܠܗ، ܕܘܟܬܐ ܡܠܟܘܬ ܗܘܝܐ، المهندس نبيل. ܥܒܝܕܐ ܝܠܗ ܬܠܬܐ كتب ܐܠ ܕهندسة. خرائط، شبابيك، فلان، ܟܠ ܡܢܕܝܢ̈ܐ. ܐܚܬܘܢ ܟܠ ܐܢ معلومات ܠܐ ܬܘܓܝ. ܝܥܢܝ ܐܢܐ مكتبة ܕܝܕܝ تحتوي على كل ما أنتج في عنكاوة من ناحية الثقافية والشعرية والأدبية، من شعر وأدب وقصة ورواية ܘܟܠ ܡܢܕܝܢ̈ܐ. ܪܒܐ ܨܦܝܝ ܪܒܝ، ܝܥܢܝ ܒܕܐܗܐ ܪܦܦܐ، ܒܕܐܗܐ لحظة ܕܡܝܩܪܘܬܘܟ ܒܐܡܪܐ ܗܘܐ ܠܗܘܢ ܐܢܝ ܢܘܩܙ̈ܐ، ܐܢܐ ܐܬܐ ܠܗ ܠܒܠܝ إنه ܝܕܥܢ ܚܕܟܡܐ ܦܪ̈ܨܘܦܐ ܘܚܕܟܡܐ ܫܘܬܐܣ̈ܐ ܟܐ ܦܠܚܝ ܠܕܐܘܐ ܡܠܘܐܐ ܕܡܫܚܠܦܬܐ ܕܟܬܒ̈ܐ ܝܢ ܠܦܦܐ ملفات ܛܪܦܝܐ ܠܐܠܟܬܪܘܢܝܐ. ܡܓܪܒܢ ܒܗܘܐ ܠܝ ܚܕ ܫܩܠܝܐ ܗܘܐ ܡܢܗ، ܒܠܟܐ ܕܡܨܝܢܬܐ ܝܠܗ ܡܗܝܪܝ ܩܐ ܡܝܩܪܘܬܘܟ ܒܕܐܗܐ ܢܘܩܙܐ. ܘܐܢܐ ܗܪ ܐܝܬ ܗܘܐ ܠܝ ܚܕ ܒܘܩܪܐ ܪܒܝ ܒܘܬ ܚܕ ܒܪܩܘܒܠܝܘܬܐ، ܚܕ مقارنة بين الكتاب الورقي والكتاب الإلكتروني. ܐܕܝܘܡ ܝܘܡܐ ܝܠܗ ܛܘܘܪܐ ܓܘ ܙܒܢܐ، ܐܚܟܝ ܥܕܢܐ ܕܚܠܩܬܐ ܠܐ ܡܠܐ، ܣܒܒ ܡܛܝܐ ܝܘܚ ܠܚܘܬܡܐ ܕܥܕܢܐ ܕܐܝܬܠܢ. ܐܚܟܝ ܒܥܝܢ ܚܕ ܡܡܠܠܐ ܐܚܪܝܐ، ܚܕ كلمة أخيرة ܡܝܩܪܘܬܘܟ ܐܢ ܝܗܒܬ ܠܢ. ܗܘܬ ܒܣܝܡܐ ܐܠ ܕܐܝ ܚܘܪܙܐ، ܐܢܐ ܚܫܒܢ ܐܝ ܚܘܪܙܐ ܗܘ ܡܢܕܝ كبيرة ܒܬ ܚܕܡ ܛܠ ܟܠ ܐܢܫ̈ܐ ܕܝܕܢ، ܒܠܟܐ ܐܝ ܚܘܪܙܐ ܒܬ ܗܘܐ ܚܕ تشجيع ܛܠ ܓܘܢܩ̈ܐ ܕܝܕܢ ܬܕ ܒܫܝܐ ܘܟܬܒܝ، ܘܫܩܠܝ ܚܕ تجربة ܡܢܢ. ܗܘܝܬܘܢ ܒܣܝܡܐ. كبيرة ܒܣܝܡܐ ܪܒܝ ܬܘܕܝ ܣܓܝ ܠܕܐܗܐ ܚܠܩܬܐ. ܡܝܩܪܘܬܘܟ ܝܘܬ ܗܘܐ ܥܡܢ رئيس لجنة الثقافة والسياحة والآثار والإعلام في مجلس النواب العراقي. ܐܚܟܝ ܐܕܝܘܡ ܐܚܢܢ ܩܡ ܡܣܬܩܒܠܚ ܠܘܟ، استقبلنا جنابك الموقر ܐܝܟ ܟܬܘܒܐ، كاتب، ܘܐܗܐ ܟܬܒܐ ܠܦܘܬ ܕܐܘܐ ܚܘܪܙܐ ܕܝܢܝ، ܣܘܕܐ ܕܩܢܝܐ، حديث القلم، ܝܗܘܐ ܥܢܟܒܐ ܓܘ ܕܟܪܐ ܕܒܢܘܢ̈ܐ، عنكاوة في ذاكرة أبنائها. كبيرة ܒܣܝܡܐ ܪܒܝ، ܐܝܬ ܗܘܐ ܠܢ ܐܝܩܪܐ ܒܡܝܩܪܘܬܘܟ. ܚܙܝܢ̈ܐ ܡܝܩܪ̈ܐ، ܐܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ ܕܗܘܐ ܠܘܟܘܢ ܥܡܢ ܣܒܪܢ ܕܩܢܐ ܠܘܟܘܢ ܚܕ ܝܘܬܪܢܐ ܡܢ ܕܐܗܐ ܚܠܩܬܐ، ܘܗܠ ܚܠܩܝ̈ܬܐ ܐܬܝܢ̈ܐ ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.